ܒܩܝܡܚ ܨܠܘܬܐ ܡܪܢܝܬܐ ܙܡܪܚ ܗܘܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܦܩܕܘܢ ܬܝܡܘܢ ܡܘܚܒ̈ܝ. ܠܪܡܫܘܟܘܢ ܛܒܐ ܡܘܚܒ̈ܝ، ܕܐܟܝ ܝܬܘܢ ܨܦܝܝ؟ ܫܟܪܚ ܠܗ ܪܥܝܐ ܛܒܐ ܕܝܠܗ ܝܗܒܢ ܡܢܕܪܫ ܐܝܐ ܦܪܣܬ ܕܗܘܚ ܡܘܕܠܐ ܓܡܝܥܐ ܒܚܘܒܐ ܕܝܗ، ܒܚܒܪܐ ܕܝܗ ܕܝܠܗ ܚܝܐ ܘܡܚܝܢܐ ܩܐ ܟܠ ܡܢܝ ܕܠܐ ܐܚܟܝ ܫܡܥ ܠܗ، ܐܠܐ ܐܦ ܙܐ ܩܒܠ ܠܗ ܓܘ ܚܝܘܬܐ ܕܝܗ. ܛܠܒ ܡܢ ܪܥܝܐ ܛܒܐ ܕܝܗܒܠ ܠܗ ܗܝ ܡܨܝܬܐ، ܗܝ ܥܩܠܕܪܘܬܐ، ܗܘ ܚܝܠܐ ܩܕ ܗܘ ܚܒܪܐ ܕܝܠܗ ܒܫܡܥܝܗ ܡܓܕ ܚܝܐ ܠܗ ܗܘ ܚܒܪܐ ܓܘ ܚܝܘܬܗ ܝܘܡܝܬܐ. ܒܝܕܥܝܐ ܝܘܢ ܐܢ ܬܪܝ ܫܒܘܥ̈ܐ ܕܝܢܐ ܥܒܝܪ̈ܐ ܠܐ ܝܘܚ ܗܘܝܐ ܥܡܘܟܘܢ، ܐܚܟܝ ܫܟܪܚ ܠܗ ܪܥܝܐ ܛܒܐ ܕܐܝܐ ܣܦܪ ܡܢ ܟܠܗ ܐܝ group ܕܝܘܚ ܗܘܐ ܐܙܝܠܐ ܠܐܪܥܐ ܡܩܘܕܫܬܐ ܕܝܣܪܝܠ ܘܐܦ ܙܐ Lord's Friends. ܫܟܪܚ ܠܗ ܡܠܟܐ ܕܡܠܟ̈ܐ ܕܚܫ ܠܢ ܐܬܐ ܠܢ ܣܠܡܬ ܟܠܗ، ܘܒܚܕܝܐ ܝܘܚ ܪܒܐ ܕܝܘܚ ܒܗܘܝܐ ܥܡܘܟܘܢ ܚܕܐ ܓܗܐ ܐܚܪܬܐ، ܣܒܒ ܐܝܬ ܡܓܕ ܡܘܚܢܝܚ ܗܘܐ ܪܒܐ. ܘܛܥܢܢ ܡܢܬܐ ܝܘܚ ܡܢ ܡܫܝܚܢ ܐܠܗܢ ܡܚܝܢܢ، ܟܠ ܚܫ ܠܗܘܢ ܐܬܐ ܠܗܘܢ ܣܠܡܬ، ܐܘܦ ܐܚܬܘܢ ܝܬܘܢ ܨܚ ܣܠܡܬ ܘܡܢܕܪܫ ܒܚܙܝܘܟܘܢ ܝܘܚ ܚܕܐ ܓܗܐ ܐܚܪܬܐ. ܫܟܪܚ ܠܗ ܐܠܗܐ. ܐܝܬܠܢ ܦܪܨܘܦܐ ܚܕܬܐ ܓܗܐ ܩܕܡܝܬܐ ܐܬܝܐ ܠܐܟܐ ܡܢܢ، ܡܪܡܚ ܐܝܕܢ، ܐܢ ܐܝܬܠܢ ܦܪܨܘܦܐ ܚܕܬܐ، ܐܝܬ ܦܪܨܘܦܐ ܚܕܬܐ؟ No one? ܟܠܗ ܥܬܝܩܐ. ܢܫܟܝܪܐ. ܘܕܝܘܡ ܒܝܘܢܐ ܠܐ ܝܕܥܚ، ܐܝܬܠܢ ܒܨܘܪܐ ܐܢܫ̈ܐ ܚܕܟܡܐ، ܠܐ ܒܝܕܥܝܐ ܩܪܬܐ ܝܠܗ، ܡܘܕܝ ܝܠܗ ܩܨܬ. ܪܒܐ ܨܦܝܝ. ܐܕܝܘܡ ܡܘܚܒ̈ܝ، ܕܘܙܘܬܐ ܠܐ ܝܘܢ ܐܬܝܐ ܩܕ ܡܟܪܙܢ ܝܢ ܡܠܦܢ ܝܢ ܝܗܒܢ ܢܘܗܪܐ ܡܢ ܟܬܒܐ ܩܕܝܫܐ. ܐܕܝܘܡ ܐܬܝܢ ܒܥܝܢ ܗܡܙܡܢ ܡܢܘܟܘܢ، ܒܛܠܒܢ ܡܢ ܡܠܟܐ ܕܡܠܟ̈ܐ ܕܕܩܪ ܠܒܘ̈ܬܐ ܕܟܠܢ، ܘܡܓܕ ܡܓܕ ܝܗܒܠ ܠܢ ܚܠܬ ܕܐܢܐ ܚܒܪ̈ܢܐ ܕܗܡܙܡܚ ܠܗܘܢ ܡܘܕܠܐ ܥܡܪܝ ܓܘ ܠܒܘ̈ܬܢ ܡܢ ܡܓܕ. ܡܘܚܒ̈ܝ، ܠܐ ܝܘܢ ܒܝܕܥܝܐ، ܒܣ ܕܘܢ ܒܚܙܝܐ ܓܘ ܕܐܢܐ ܙܒܢ̈ܐ ܐܚܪ̈ܝܐ ܡܟܪܙܬܐ ܗܘܐ ܠܗ ܪܒܐ ܒܗܣ ܕܡܫܝܚܐ، ܘܡܠܦܬܐ ܒܗܣ ܡܫܝܚܐ ܝܠܗ ܟܠ ܕܘܟܬܐ. ܦܬܚܚ TV ܝܠܗ ܪܒܐ ܡܟܪܙܝܬܐ، ܥܘܡܪ̈ܢܐ ܟܠܗ ܡܟܪܘܙܐ ܝܢܐ، CD ܡܠܝܐ ܝܢܐ ܕܘܢܝܐ. ܟܠ ܩܘܢܓܝܬܐ ܕܝܘܚ ܦܬܚܐ ܠܗ، ܦܠܢ ܩܫܐ ܝܠܗ ܘܦܠܢ ܡܛܪܢ ܝܠܗ ܘܦܠܢ ܗܡܗܘܡܢܐ ܝܠܗ ܘܟܠܗ ܗܡܙܘܡܐ ܝܢܐ ܘܒܐܡܪܐ ܝܢܐ ܡܫܝܚܐ ܐܡܝܪܗ ܗܕܟܐ، ܘܙܝܠܚ ܗܘܐ ܠܦܠܢ ܕܘܟܬܐ ܘܐܬܝܚ ܗܘܐ ܡܢ ܦܠܢ ܕܘܟܬܐ. ܐܚܟܝ ܟܡܐ ܕܝܢܐ ܡܟܪܙܝܬ̈ܐ ܪܒܐ، ܚܕ ܐܚܟܝ ܒܪܢܫܐ ܝܠܗ ܪܚܝܩܐ ܪܒܐ ܡܢ ܡܫܝܚܐ. ܓܘ ܓܠܝܢܐ ܕܝܘܚܢܢ، ܩܦܠܐܘܢ ܕ2، ܕܝܠܗ ܗܡܙܘܡܐ ܒܣ ܫܒܥܐ ܥܕܬ̈ܐ ܓܘ Asia Minor، آسيا الصغرى. ܐܚܢܢ ܡܘܚܒ̈ܝ، ܙܒܢܐ ܕܝܢ ܝܠܗ ܓܘ ܕܐܢܝ ܬܪܝ ܥܕܬ̈ܐ ܐܚܪ̈ܝܐ. ܦܐܢ ܚܕ ܕܐܢܐ ܒܩܪ، ܐܚܢܢ ܐܝܟܐ ܝܘܚ ܗܕܝܐ ܡܢ ܡܫܝܚܐ ܘܐܬܝܬܐ ܕܝܗ؟ ܐܡܪܢܘܟܘܢ ܝܘܚ ܓܘ ܕܗܘ stage ܐܚܪܝܐ. ܐܢ ܝܠܗ ܐܬܝܬܗ ܒܦܓܪܐ ܚܕܐ ܓܗܐ ܐܚܪܬܐ ܩܐ ܕܝܢܬܐ ܕܟܠܗ ܐܝܢ ܗܘ ܝܕܥ ܠܗ ܒܣ. ܐܚܟܝ ܒܠܟܐ ܕܝܠܗ ܐܬܝܬܗ ܠܐ ܐܬܝܬܐ ܕܐܬܐ ܘܫܡܝܐ ܦܬܚܐ ܘܟܠܗ ܕܐܢ ܩܐ ܚܝ̈ܐ ܘܡܝ̈ܬܐ، ܒܠܟܐ ܕܐܬܝܬܗ ܝܠܗ ܐܕܝܘܡܐ ܓܘ ܠܒܘ̈ܬܐ ܡܢܚܘܣܐ ܝܠܗ. ܣܒܒ ܪܥܝܐ ܛܒܐ ܠܐ ܡܨܢ ܐܡܪܢ ܩܕ ܐܬܝܬܗ ܬܪܝܢܝܬܐ ܝܠܗ ܗܕܝܐ ܩܘܪܒܢܬܐ ܠܬܪܥܐ، ܐܝ ܡܥܢܝܘܗ ܒܬ ܚܬܡ ܠܗ ܕܘܢܝܐ. ܠܐ ܡܨܢ ܐܡܪܢ ܐܘܐ ܚܒܪܐ. ܐܚܟܝ ܗܘ ܐܘܐ ܚܒܪܐ ܡܨܐ ܬܢܝ ܠܗ، ܘܗܝ ܣܥܬ ܐܝܡܢ ܝܠܗ. ܐܚܟܝ ܡܫܝܚܐ ܗܠ ܝܐ ܪܒ ܟܐ ܐܬܐ، ܗܡܫܐ ܟܐ ܐܬܐ، ܘܗܡܫܐ ܟܐ ܗܘܐ ܒܥܒܪܐ ܘܡܢܚܘܣܐ ܠܒܘ̈ܬܢ، ܡܢܚܘܣܐ ܬܚܡܢܝܬ̈ܢ، ܡܢܚܘܣܐ ܪ̈ܘܚܬܢ، ܚܘܫܒ̈ܢ، ܨܠܡܢܝܬ̈ܢ. ܩܐ ܒܘܬ ܕܐܗܐ ܡܘܚܒ̈ܝ ܐܕܝܘܡ ܠܐ ܒܥܝܢ ܠܐ ܡܟܪܙܢ ܘܠܐ ܡܠܦܢ، ܘܐܢܐ ܐܬܝܐ ܝܘܢ ܡܢ ܩܕܡ ܟܠܘܟܘܢ ܕܝܠܦܢ، ܘܟܠܢ ܡܟܦܚ ܪܫܢ ܩܐ ܡܫܝܚܐ ܘܐܡܪܚ ܝܘܚ ܬܠܡܝ̈ܕܐ ܐܣܟܘܠܝ̈ܐ ܘܐܢܬ ܝܘܬ ܡܠܦܢܐ ܛܒܐ، ܘܐܢܬ ܝܘܬ ܗܘ ܡܠܦܢܐ ܒܣ، ܐܬܝܚ ܡܢܘܟ ܝܐ ܡܫܝܚܝ ܡܠܦ ܠܢ ܒܪܘܚܘܟ ܩܕܝܫܐ. ܠܐ ܒܥܝܢ ܐܚܪܢܐ ܡܟܪܙܢ ܡܢ ܣܒܒ ܕܡܓܕ ܡܠܝܐ ܠܢ ܕܘܢܝܐ ܡܟܪܙܝܬ̈ܐ، ܘܗܘܐ ܠܗ ܚܣܠܝ ܚܕ روتين. ܒܪܚܛܚ ܠܥܘܡܪ̈ܢܐ ܘܒܬܝܒܚ ܩܡ TV ܒܣܥܬ̈ܐ ܘܒܝܘܡܢ̈ܐ. ܐܚܟܝ ܒܘܩܪܐ ܒܩܘܪܢ ܩܐ ܓܢܝ، ܡܘܕܝ ܦܪܡ ܠܝ؟ ܡܘܕܝ ܝܠܦ ܠܝ؟ ܡܘܕܝ ܛܠܒ ܠܝ ܡܢ ܡܫܝܚܐ ܩܕ ܝܗܒܠ ܠܝ ܗܘ ܚܝܠܐ ܕܚܝܢ ܠܗ ܗܘ ܚܒܪܐ ܕܫܡܥ ܠܝ؟ ܗܠ ܚܣܠܝ ܗܘܝܬܐ ܝܠܗ ܡܣܚܪܐ، ܛܘܠܬܐ، ܚܕ business ܕܐܙܠܢ ܘܡܘܪܢ ܥܕܢܐ ܘܐܝ ܘܘ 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 ܘܘ. ܡܦܪܠܢ ܟܡܐ ܗܘܐ ܒܣܝܡܐ ܡܟܪܘܙܐ، ܡܪܝ ܡܪܝ ܣܘܕܢܐ ܗܘܡܙܡ ܠܗ ܐܕܝܘܡ. ܐܝܢܐ ܨܦܝܝ ܗܝ ܗܡܙܡܬܐ ܕܐܡܝܪܐ ܠܗ، ܐܢܬ ܡܘܕܝ ܩܢܐ ܠܘܟ ܡܢ ܒܬܪܗ؟ ܗܠ ܦܠܛܐ ܝܘܬ ܩܕ ܚܙܬ ܐܢܐ ܚܒܪ̈ܢܐ ܕܫܡܝܥܐ ܠܘܟ ܥܠ ܡܢܝ ܝܢܐ ܒܠܚܡܐ، ܥܠ ܡܢܝ ܠܐ ܝܢܐ ܒܠܚܡܐ؟ ܗܠ ܝܘܬ ܒܦܠܛܐ ܡܐܟܐ ܩܕ ܚܙܬ ܐܢܐ ܚܒܪ̈ܢܐ، information، معلومات ܕܝܘܟ ܟܡܐ ܙܝܕ ܠܗܘܢ، ܟܡܐ ܒܨܪ ܠܗܘܢ؟ ܗܠ ܒܦܠܛܐ ܝܘܬ ܡܐܟܐ ܝܢ ܡܢ ܐܝ ܕܘܟܬܐ ܕܝܠܗ، ܓܫܘܩܐ ܝܘܬ ܠܓܢܘܟ؟ ܘܐܢܐ ܚܒܪ̈ܢܐ ܟܡܐ ܝܗܘܐ ܩܬܘܟ ܠܚܝܡܐ، ܘܟܡܐ ܝܗܘܐ ܩܬܘܟ ܡܠܦܢܐ ܘܡܢܚܣܢܐ؟ ܩܐ ܒܘܬ ܕܐܗܐ ܡܘܚܒ̈ܝ، ܐܕܝܘܡ ܠܐ ܝܘܢ ܡܟܪܘܙܐ ܘܠܐ ܝܗܒܐ ܩܬܘܟܘܢ معلومات، information. ܒܥܝܢ ܚܕܟܐ ܗܡܙܡܢ ܡܢܘܟܘܢ ܡܘܚܒ̈ܝ ܒܘܬ ܚܝ̈ܐ ܪ̈ܘܚܢܝܐ، الحياة الروحية، spiritual life. ܟܪܣܛܝܢܘܬܐ ܠܐ ܝܠܗ ܐܢܐ ܚܫ ܠܝ ܠܥܘܡܪܐ ܒܣ. ܟܪܣܛܝܢܘܬܐ ܠܐ ܝܠܗ ܐܢܐ ܘܓܒܘܬܐ ܥܒܝܕܐ ܠܝ ܒܣ. ܟܪܣܛܝܢܘܬܐ ܠܐ ܝܠܗ ܐܢܐ ܫܩܠ ܠܝ ܕܪܓܐ ܒܣ. ܟܪܣܛܝܢܘܬܐ ܠܐ ܝܠܗ ܐܢܐ ܚܫ ܠܝ ܦܠܚ ܠܝ ܓܘ ܥܘܡܪܐ ܘܟܢܫ ܠܝ ܘܬܘܡܙ ܠܝ ܘܐܕܝܘܡ ܚܝܫܢ ܩܪܝܒܢ، ܫܟܝܪܐ ܐܠܗܐ، ܫܘܠܝ ܩܡ ܦܪܩܢܗ ܘܩܡ ܥܒܕܢܗ. ܟܪܣܛܝܢܘܬܐ ܡܘܚܒ̈ܝ ܝܠܗ 24/7، 24 ܣܥܬ̈ܐ ܝܠܗ ܡܢܘܟ. ܡܘܕܝ ܒܥܒܕܐ ܒܘܬ ܕܝܗ؟ ܒܥܝܢ ܚܕܟܐ ܐܕܝܘܡ ܗܡܙܡܢ ܘܒܥܝܢܘܟܘܢ ܡܫܡܥܝܬܘܢ ܨܦܝܝ ܡܘܚܒ̈ܝ. ܐܘ ܕܐܝܬ ܠܗ ܩܠܡܐ ܘܘܪܩܐ ܘܒܥܐ ܟܬܒ، ܟܬܒ. ܘܐܘ ܕܠܝܬ ܠܗ ܩܠܡܐ ܘܘܪܩܐ، ܛܠܒ ܡܢ ܡܠܟܐ ܕܡܠܟ̈ܐ ܕܟܬܒ ܠܗ ܥܠ ܠܒܗ ܘܥܠ ܬܚܡܢܬܗ ܘܥܠ ܟܝܢܐ ܕܝܗ ܟܠܗ ܩܕ ܠܐ ܡܢܫܝ ܠܗ ܗܝܟ ܥܕܢܐ. ܒܥܝܢ ܗܡܙܡܢ ܒܗܣ ܕأسرار الطريق الروحي، the secrets of the spiritual path، ܝܢ way. ܪܙܐ ܝܢ سر ܕܐܘܪܚܐ ܪܘܚܢܝܬܐ. The secrets of the spiritual path، ܝܢ way. أسرار الطريق الروحي. ܘܒܝܗܒܢܘܟܘܢ ܚܕ، ܡܐܟܝ ܐܡܪܝ ܠܗ ܒEnglish، ܚܕ curriculum، ܝܢ ܚܕ منهج ܦܫܝܛܐ ܪܒܐ ܩܐ ܚܝ̈ܐ ܪ̈ܘܚܢܝܐ. ܠܐ ܝܘܢ ܡܟܪܘܙܐ. ܚܕ منهج، ܚܕ curriculum ܦܫܝܛܐ ܪܒܐ ܩܐ ܚܝ̈ܐ ܪ̈ܘܚܢܝܐ. ܡܬܚ ܠܗ ܐܘܐ منهج، ܐܘܐ curriculum، ܡܬܚ ܠܗ ܓܘ ܬܠܬܐ ܦܘܢ̈ܐ. ܚܕ، المؤمن مع نفسه. ܬܪܝ، المؤمن مع الآخرين. ܬܠܬܐ، المؤمن مع الله. ܡܗܘܡܢܐ ܥܡ ܕܓܢܗ، ܡܗܘܡܢܐ ܥܡ ܕܐܚܪ̈ܢܐ، ܘܡܗܘܡܢܐ ܥܡ ܕܐܠܗܐ. ܐܢܬ ܒܝܠܘܟ ܒܝܠ ܓܢܘܟ، ܐܢܬ ܒܝܠܘܟ ܘܒܝܠ ܐܢܫ̈ܐ ܕܚܕܪ̈ܘܢܘܟ، ܐܢܬ ܒܝܠܘܟ ܘܒܝܠ ܐܠܗܘܟ. ܠܐܟܐ ܠܐ ܝܠܗ ܐܬܝܢ ܩܕ ܫܩܠܢ information. ܐܝܟܐ ܝܘܬ ܐܢܬ ܡܢ ܕܐܢܝ؟ ܒܪܢܫܐ ܡܗܘܡܢܐ ܟܪܣܛܝܢܐ ܥܡ ܕܓܢܗ. ܐܬܚ ܠܕܐܝܐ ܟܠܝܬܐ ܩܕܡܝܬܐ، المؤمن مع نفسه. ܡܗܘܡܢܐ ܥܡ ܕܓܢܗ. ܡܬܚ ܠܗ ܚܕ أساس. ܐܢܬ ܒܝܠܘܟ ܒܝܠ ܓܢܘܟ ܒܝܗܒܢܘܟ ܚܕ أساس. ܐܘܐ أساس ܕܒܢܝܬ ܠܗ ܓܢܘܟ ܥܠܗ. ܗܘ أساس ܕܒܢܝܬ ܠܗ ܓܢܘܟ ܥܠܗ، ܗܘ ܩܕܡܝܐ ܝܠܗ التواضع، ܡܟܦܬܐ ܕܓܢܐ. ܐܝ ܕܬܪܝ، الطاعة، obedience. ܐܝ ܕܬܠܬܐ، ذبيحة الصليب، ܕܒܚܐ ܕܨܠܝܒܐ. التواضع، ܡܟܦܬܐ ܕܓܢܐ، الطاعة، ܡܫܡܥܬܐ، ܝܢ ܡܫܬܡܥܢܘܬܐ. ܐܝ ܕܬܠܬܐ، ܕܒܚܐ ܕܨܠܝܒܐ، ذبيحة الصليب. ܐܝܓܗ ܕܒܐܬܝܐ ܝܘܚ ܠܡܟܦܬܐ ܕܓܢܐ، التواضع، ܚܕ ܓܗܐ ܐܡܝܪ ܗܘܐ ܠܢ، ܝܥܢܝ ܡܘܕܝ humility، ܝܥܢܝ ܡܘܕܝ ܡܟܦܬܐ ܕܓܢܐ، ܝܥܢܝ ܡܘܕܝ تواضع. تواضع ܐܡܝܪܢ ܝܠܗ ܐܝܓܗ ܕܐܢܬ ܡܛܬ ܠܕܗܝ درجة ܕܫܪܬ ܒܚܙܝܐ ܠܒܘܟ ܒܕܗܝ ܐܘܪܚܐ ܕܝܠܗ ܐܠܗܐ ܒܚܙܝܐ. ܐܝܓܗ ܕܡܛܬ ܠܕܗܝ درجة ܕܫܪܬ ܒܚܙܝܐ ܠܒܘܟ ܒܕܗܝ ܐܘܪܚܐ ܕܝܠܗ ܐܠܗܐ ܒܚܙܝܐ ܠܒܘܟ، ܗܝܓܗ ܒܣ ܡܨܬ ܦܪܡܬ ܝܥܢܝ ܡܘܕܝ ܡܟܦܬܐ ܕܓܢܐ. ܝܗܒܢܘܟܘܢ ܚܕ ܓܪܓܐ ܕܘܢܝܐ، ܝܥܢܝ ܡܘ ܒܥܝܚ ܐܡܪܚ ܠܟ. ܓܘ ܡܟܦܬܐ ܕܓܢܐ ܡܘܚܒ̈ܝ ܝܘܚ ܒܬܦܩܐ ܒܡܫܝܚܐ. It is impossible، استحالة ܝܠܗ ܩܐ ܒܪܢܫܐ ܕܠܐ ܡܨܐ ܡܟܦ ܓܢܗ ܘܒܥܐ ܚܙܐ ܩܐ ܡܫܝܚܐ. It will never work. مستحيل ܫܡܥܬ ܠܡܫܝܚܘܟ، مستحيل ܚܙܬ ܠܡܫܝܚܘܟ ܘܐܢܬ ܗܠܐ ܠܐ ܝܘܬ ܦܪܡܐ، ܝܥܢܝ ܕܐܟܝ ܪܫܘܟ ܡܨܠܬ ܠܗ. ܣܒܒ ܡܫܝܚܐ ܠܐ ܦܐܫ ܚܙܝܐ، ܡܫܝܚܐ ܠܐ ܡܨܬ ܬܦܩܬ ܒܝܗ ܗܠ ܐܝܓܗ ܕܐܢܬ ܡܟܦܬ ܓܢܘܟ. ܘܐܝܡܢ ܡܟܦܬ ܠܗ ܓܢܘܟ؟ ܐܝܓܗ ܕܚܙܬ ܠܗ ܠܒܘܟ ܕܐܟܝ ܕܝܠܗ ܡܫܝܚܐ ܒܚܙܝܐ. ܟܠ ܚܕ ܡܢܢ ܒܩܪ ܓܢܗ ܘܓܘܒ ܩܐ ܓܢܗ، ܡܫܝܚܐ ܐܢ ܓܘܫܩ ܠܗ ܠܒܝ ܗܕܝܐ ܕܐܟܝ ܚܙܐ ܠܗ؟ ܐܢ ܝܬܒܚ ܗܘܐ ܒܠܓܚ ܗܘܐ ܒܣ ܒܕܐܝܐ، ܥܒܕܢܘܟܘܢ ܚܛܪܓܡ ܒܣ ܗܝܟ ܚܕ ܒܪܢܫܐ ܠܐ ܗܡܙܡܝܬܘܢ، ܫܒܘܩ ܒܣ ܓܢܘܟܘܢ. ܥܒܕܢ ܗܘܐ ܠܘܟܘܢ ܚܛܪܓܡ. ܗܘܝܬܘܢ ܗܘܐ ܚܕ ܐܚܟܝ ܒܢܚܦܐ ܡܢ ܓܢܘܟܘܢ، ܩܕ ܐܚܪܢܐ ܠܐ ܡܨܝܬܘܢ ܪܫܘܟܘܢ ܡܪܡܝܬܘܢ ܠܗ ܐܡܪܝܬܘܢ ܦܠܢ ܝܠܗ ܗܕܟܐ ܘܦܠܢ ܝܠܗ ܗܕܟܐ ܘܦܠܢ ܝܠܗ ܗܕܟܐ. ܡܢ ܣܒܒ ܓܢܘܟ ܒܚܙܝܬ ܠܗ ܡܠܝܬܐ ܓܠܛܐ، ܒܢܚܦܬ ܩܕ ܗܡܙܡܬ ܒܣ ܗܝܟ ܚܕ ܒܪܢܫܐ ܐܚܪܢܐ. ܚܝ̈ܐ ܕܓܘ ܡܫܝܚܐ، ܠܐ ܝܘܢ ܡܟܪܘܙܐ ܡܘܚܒ̈ܝ، by the way، ܗܐ؟ I'm not preaching. ܚܝ̈ܐ ܕܓܘ ܡܫܝܚܐ ܠܐ ܝܠܗ ܐܢܐ ܫܩܠ ܠܝ ܕܪܓܐ، ܚܫ ܠܝ ܥܘܡܪܐ، ܩܪܝ ܠܝ ܟܬܒܐ، ܡܘܫܡܥ ܠܝ ܠܚܕ CD، ܠܐ ܛܠܡܘܕܝ، ܐܝ ܘܐܘ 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 ܘܐܘ. ܠܐ، ܚܝ̈ܐ ܕܓܘ ܡܫܝܚܐ، ܐܝܡܢ ܦܪܡܬ ܠܗ ܐܘܐ ܡܫܝܚܘܟ، ܐܝܡܢ ܒܚܙܝܬ ܠܗ، ܐܝܡܢ ܬܦܩܬ ܒܝܗ. When؟ ܐܝܡܢ؟ ܗܠ ܝܘܚ ܝܬܝܒܐ ܛܒܘܠܐ؟ ܥܘܡܪ̈ܢܐ ܕܝܬ ܒܪܚܫܐ ܠܥܘܡܪܐ. ܗܠ ܝܠܗ ܝܫܘܥ ܢܨܪܝܐ ܗܘ ܩܕܡܝܐ ܓܘ ܬܚܡܢܬܘܟ ܐܝܓܗ ܕܝܬ ܒܐܙܠܐ ܠܥܘܡܪܐ ܚܕܒܫܒܐ ܩܕ ܩܪܒܬ؟ ܝܢ ܐܝܓܗ ܕܝܘܬ ܒܪܚܫܐ ܠܚܕ ܒܘܪܟܐ، ܝܢ ܠܚܕ ܡܕܐ، ܝܢ ܠܚܕ ܬܫܡܫܬܐ ܪܚܩܐ ܡܢܘܟܘܢ؟ ܗܠ ܝܠܗ ܝܫܘܥ ܢܨܪܝܐ؟ ܝܢ ܐܢܐ ܒܐܙܠܐ ܝܘܢ ܐܚܟܝ ܒܣ ܩܕ ܚܙܢ ܡܘܕܝ ܝܠܗ ܒܪܝܐ، ܝܢ ܘܓܒܘܬܐ ܥܒܕܢܗ، ܦܠܢ ܟܝܕܝ ܝܠܗ، ܦܠܢ ܥܝܒܐ ܝܠܗ ܡܢܗ، ܐܢ ܚܦܐ ܝܘܢ ܩܝܡܢ ܐܙܠܢ ܡܟܡܠܢ ܘܓܒܘܬܝ. ܘܐܚܪܬܐ ܒܐܙܠܢ ܩܪܒܢ ܩܕ ܡܘ ܐܢ ܝܬܝ ܗܘܝܐ ܪܗܬ، ܩܕ ܠܐ ܐܡܪܝ ܩܬܝ، ܝܢ ܐܢܐ ܩܐ ܓܢܝ ܠܐ ܐܡܪܢ، ܝܢ ܓܢܝ ܐܡܪܐ ܠܝ ܠܐ ܩܪܒ ܠܘܟ ܐܘܐ ܚܕܒܫܒܐ. It's not about that. تواضع، ܡܟܦܬܐ ܕܓܢܐ، ܚܙܝܡܘܢ ܪܥܝܐ ܛܒܐ ܕܐܟܝ ܡܘܟܦܐ ܠܗ ܓܢܗ. ܓܘ تواضع، ܓܘ ܡܫܡܥܬܗ، طاعة، obedience ܕܝܗ، ܡܢ ܣܒܒ ܡܟܦܬܐ ܕܓܢܐ ܟܐ ܡܡܛܝܐ ܠܘܟ ܐܝܟܐ؟ ܠܡܫܡܥܬܐ، obedience. ܐܝܓܗ ܕܗܘܐ ܠܘܟ ܡܫܡܥܢܐ، ܡܫܡܥܬܐ ܐܝܟܐ ܡܡܛܝܐ ܠܘܟ؟ ܠܕܒܚܐ ܕܨܠܝܒܐ. ܡܫܡܥܬܐ ܐܝܟܐ ܡܡܛܝܐ ܠܘܟ؟ ܝܠܗ إنكار الذات، ܣܪܒܬܐ ܕܓܢܐ، self denial. ܘself denial ܡܘ ܝܠܗ؟ ܝܠܗ ذبيحة الصليب. ܡܫܝܚܐ ܡܝܬ ܠܗ ܥܠ ܩܝܣܐ ܙܩܝܦܐ. ܡܫܝܚܐ ܡܘܟܦ ܠܗ ܓܢܗ، ܡܫܝܚܐ ܗܘܐ ܠܗ ܡܫܡܥܢܐ ܠܒܒܗ، ܘܗܝ ܡܫܡܥܬܗ ܠܒܒܗ ܩܡ ܡܡܛܝܐ ܠܗ ܩܕ ܐܚܪܢܐ ܡܛܐ ܠܕܗܝ ܕܪܓܐ ܐܚܪܢܐ ܗܘ ܡܐܬ. ܡܘܬܐ ܝܥܢܝ ܡܘ؟ ܝܥܢܝ ܐܢܐ ܐܚܪܢܐ ܠܐ ܝܘܢ ܒܚܝܐ، ܒܒܝ ܝܠܗ ܒܚܝܐ ܒܝܝ. ܐܢܐ ܝܘܢ ܬܠܝܩܐ، ܓܢܝ ܣܪܝܒܐ ܠܝ. ܡܘܬܐ ܝܠܗ ܣܪܒܬܐ ܕܓܢܐ. I do not exist anymore. ܐܚܪܢܐ ܠܐ ܝܘܢ موجود. ܒܒܝ ܝܠܗ، ܐܠܗܝ ܝܠܗ، ܗܘ ܝܠܗ ܟܠ ܒܟܠ. ܓܘ ܦܝܠܝܦܣܝ̈ܐ، Philippians، ܩܦܠܐܘܢ 2، ܓܪܓܐ ܕ5 ܗܠ 8، ܒܩܪܚ ܠܗ ܡܘܕܠܐ ܡܘܚܒ̈ܝ. ܩܦܠܐܘܢ ܕ2، ܦܝܠܝܦܣܝ̈ܐ، ܩܦܠܐܘܢ 2، ܓܪܓܐ ܕ5 ܘܗܠ 8 ܒܐܡܪܐ ܝܠܗ: ܘܐܗܐ ܚܫܘܒܘܢ ܡܓܢܘܟܘܢ، ܗܝ ܕܝܗܘܐ ܐܘܦ ܒܝܫܘܥ ܡܫܝܚܐ، ܗܘ ܕܟܕ ܒܕܡܘܬܐ ܕܐܠܗܐ ܝܗܘܐ، ܠܐ ܟܠܓܐ، ܝܥܢܝ ܓܢܒܬܐ، ܚܫܝܒܐ ܠܗ ܠܐܗܐ ܕܗܘܐ ܒܪܒܪ ܥܡ ܐܠܗܐ، ܐܠܐ ܓܢܗ ܣܘܦܩܐ ܠܗ ܘܬܗܪ ܕܪܓܐ ܫܩܠ ܠܗ، ܗܘܐ ܠܗ ܒܨܘܪܬܐ ܕܒܢܝ̈ܢܫܐ ܘܒܐܣܟܝܡܐ ܦܝܫ ܠܗ ܡܘܫܟܚܐ ܐܝܟ ܒܪܢܫܐ، ܘܡܘܡܟܟܐ ܠܗ ܓܢܗ ܘܡܘܨܝܬ ܠܗ ܗܠ ܡܘܬܐ، ܡܘܬܐ ܕܙܩܝܦܐ. ܡܘܡܟܟܐ ܠܗ ܓܢܗ، ܗܘܐ ܠܗ ܐܝܟ ܚܕ ܪܓܐ ܓܘ ܕܐܝܐ ܕܘܢܝܐ. ܪܓܐ ܗܘܐ ܠܗ ܓܘ ܕܐܝܐ ܕܘܢܝܐ، تواضع. ܘܡܘܨܝܬ ܠܗ ܠܐܠܗܐ ܒܒܐ، الطاعة، obedience. ܘܐܝܐ ܡܨܝܬܬܗ ܠܐܠܗܐ ܒܒܐ ܩܡ ܫܒܩܐ ܠܗ ܡܛܐ ܐܝܟܐ؟ ܗܠ ܡܘܬܐ، ܡܘܬܐ ܕܙܩܝܦܐ. ܣܪܒܬܐ ܕܓܢܐ. ܒܪܢܫܐ ܒܝܠܗ ܘܒܝܠ ܓܢܗ. ܒܪܢܫܐ ܟܐ ܡܗܘܡܢܐ ܟܪܣܛܝܢܐ، ܐܝܓܗ ܕܝܠܗ ܒܬܝܒܐ ܒܝܠܗ ܘܒܝܠ ܓܢܗ. ܗܠ ܝܘܬ ܡܬܘܝܐ أساس ܩܐ ܓܢܘܟ ܕܒܢܝܬ ܠܗ ܚܝܘܬܘܟ ܥܠܗ؟ فنصيحة ܕܝܘܢ ܒܝܗܒܐ ܩܬܘܟ ܩܐ ܚܝܘܟ ܪܘܚܢܝܐ، لحياتك الروحية، for your spiritual life، ܝܗܒܚ ܝܘܢ ܚܕ نصيحة. ܐܝܓܗ ܕܝܘܬ ܒܬܝܒܐ ܒܝܠܘܟ ܘܒܝܠ ܓܢܘܟ، أساس ܕܒܢܝܬ ܠܗ ܚܝܘܟ ܪܘܚܢܝܐ ܥܠܗ ܝܠܗ ܕܐܟܝ ܝܐ ܡܫܝܚܝ ܡܛܢ ܩܕ ܗܘܢ ܡܟܦܢܐ ܕܓܢܐ، متواضع، humble، meek. ܡܟܦܢ ܠܗ، ܡܨܠܢ ܠܗ ܓܢܝ. ܒܡܘܕܝ ܝܠܗ ܒܪܢܫܐ ܒܠܝܓܐ؟ ܟܡܐ ܕܝܢܐ ܒܙܡܪܐ ܒܡܫܝܚܐ، ܟܡܐ ܐܚܟܝ ܐܢܫ̈ܐ ܒܦܠܛܐ ܝܢܐ ܡܢ ܐܘܪܚܐ ܕܡܫܝܚܐ. What is the secret? ܡܘ ܝܠܗ ܐܘܐ سر؟ المفروض ܐܢ ܚܕ ܐܚܟܝ ܕܘܢܝܐ ܡܠܝܐ ܝܘܚ ܗܡܙܡܝܬ̈ܐ ܒܣ ܡܫܝܚܐ، ܓܪܓ ܐܕܝܘܡ ܝܗܘܐ ܟܠܗ ܩܕܝܫ̈ܐ. ܚܙܚ ܟܡܐ ܕܝܠܗ ܒܐܬܝܐ ܕܘܢܝܐ ܒܘܫ ܕܘܠܗ ܒܚܪܒܐ. ܐܘܦ ܗܘ ܫܠܡܐ ܒܚܝܠܐ ܕܐܠܦܐ ܚܝܠܐ ܦܠܛܐ ܝܠܗ ܡܢ ܦܘܡܢ. ܐܘܦ ܐܢܫܘܬܐ ܠܐ ܝܘܚ ܡܨܝܐ، ܠܐ ܐܚܘܢܘ̈ܬܐ ܡܘܕܠܐ ܝܢܐ، ܠܐ ܒܒܐ ܡܢ ܒܪܘܢܐ ܘܠܐ ܝܡܐ ܡܢ ܒܪܬܐ، ܠܐ ܚܙܡܢ̈ܐ، ܠܐ ܕܘܣܬ̈ܐ، ܠܐ ܡܪܥܝܬܐ، ܠܐ ܥܕܬܐ، ܠܐ ܝܘܚ ܦܪܡܘܝܐ، ܠܐ ܝܘܚ ܦܠܘܛܐ ܪܫܐ ܒܗܝܟ ܚܕ. ܐܕܝܘܡ ܝܘܡܐ ܠܐ ܝܘܢ ܒܝܕܥܝܐ ܡܢ ܡܢܝ ܟܠܢ ܗܡܙܡܢ، ܡܢ ܡܢܝ ܠܐ ܟܠܢ ܗܡܙܡܢ. ܐܢ ܝܐ ܪܒ ܚܫ ܠܝ ܟܠܝ ܠܝ ܬܡܐ ܡܘܚܐ، ܡܘܕܝ ܒܚܫܒܝ ܒܘܬ ܕܝܝ؟ ܐܢ ܝܐ ܪܒ ܐܕܝܘܡ ܚܫ ܠܝ ܗܘܡܙܡ ܠܝ ܡܢ ܦܠܢ، ܡܘܕܝ ܒܐܡܪܝ ܒܘܬ ܕܝܝ؟ ܐܢ ܝܐ ܪܒ ܩܡ ܚܙܝ ܠܝ ܦܠܢ ܕܘܟܬܐ، ܡܘܕܝ ܩܨܬܐ ܘܡܘܕܝ ܒܘܚܬܢܐ ܦܠܛܝ ܒܗܣܝ؟ ܒܣ ܒܕܪܚ ܒܐܡܪܚ ܝܘܚ ܟܪ̈ܣܛܝܢܐ ܘܝܘܚ ܡܫܝܚܝ̈ܐ ܘܝܘܚ ܣܘܪ̈ܝܐ ܘܐܙܠܢ̈ܐ ܕܥܘܡܪܐ ܘܨܝܡܢ̈ܐ ܘܨܠܝܢ̈ܐ. Well، ܟܐ ܝܠܗ؟ ܟܐ ܝܠܗ؟ ܝܕܥܝܬܘܢ ܡܘ ܝܠܗ problem ܕܕܪܐ ܕ21؟ ܝܠܗ ܚܕ problem ܒܣ، ܐܝܢܐ ܝܠܗ ܪܒܐ ܓܘܪܬܐ ܘܐܢܢܩܝܬܐ ܘܐܘܣܝܝܬܐ، جوهرية، ܝܠܗ integral، ܝܠܗ vital، important ܝܠܗ. ܐܕܝܘܡ ܝܘܡܐ ܒܪܢܫܐ، ܐܢܐ ܗܡܙܘܡܐ in general، ܠܐ ܝܘܢ ܗܡܙܘܡܐ ܒܣ ܗܝܟ ܚܕ، ܗܡܙܘܡܐ ܒܣ ܓܢܝ. ܐܕܝܘܡ ܝܘܡܐ ܒܪܢܫܐ ܓܘ ܕܪܐ ܕ21 ܒܟܠ ܡܢܕܝ ܝܠܗ ܒܠܝܓܐ، ܐܝܢܐ ܒܓܢܗ ܠܐ ܝܠܗ ܒܠܝܓܐ. And that's where the problem starts. ܠܐܟܐ ܝܠܗ ܫܪܘܝܐ مشكلة، ܐܝܓܗ ܕܒܠܓܐ ܝܘܢ ܒܟܠ ܚܕ ܘܒܟܠ ܡܢܕܝ ܘܓܢܝ ܡܢܫܘܝܐ ܝܘܢ. ܠܐ ܝܘܢ ܓܫܘܩܐ ܠܓܢܝ، ܓܫܘܩܐ ܝܘܢ ܒܟܠܗ ܕܚܕܪ̈ܘܢܝ ܘܡܢܕܝܢ̈ܐ ܕܝܢܐ ܒܪܝܐ ܚܕܪ̈ܘܢܝ، ܐܝܢܐ ܓܢܝ ܠܐ ܝܘܢ ܓܫܘܩܐ ܟܡܐ ܐܝܬ ܠܝ ܒܨܘܪ̈ܝܬܐ ܕܣܢܝܩܐ ܝܘܢ ܡܕܪܣܢ ܠܗܘܢ. ܡܢ ܗܕܟܐ ܚܒܪܐ ܕܐܠܗܐ ܠܐ ܝܠܗ ܗܘܝܐ ܩܬܗ ܫܘܦܐ، ܐܝܟ ܕܐܡܝܪܗ ܡܪܢ ܓܘ ܡܬܝ 13: ܦܠܝܛ ܠܗ ܙܪܥܢܐ ܠܙܪܥܐ. ܙܪܥܢܐ ܝܠܗ perfect، ܣܒܒ ܙܪܥܢܐ ܝܠܗ ܐܠܗܐ. ܒܪܙܪܥܐ ܝܠܗ perfect، ܣܒܒ ܒܪܙܪܥܐ ܝܠܗ ܚܒܪܐ ܕܐܠܗܐ. ܐܚܟܝ the problem is، ܠܐ ܝܠܗ ܒܙܪܥܢܐ ܘܠܐ ܗܘ ܒܪܙܪܥܐ. Problem ܝܠܗ ܒܕܗܝ ܐܪܥܐ ܕܝܠܗ ܗܘ ܒܪܙܪܥܐ ܢܦܠܐ ܓܘܗ. ܐܪܥܘܟ ܡܘܕܝ ܝܠܗ؟ ܐܘܪܚܐ ܝܠܗ؟ ܟܐܦܐ ܝܠܗ؟ ܟܬܘܐ ܝܠܗ؟ ܝܢ ܫܡܢܬܐ ܝܠܗ، ܛܒܬܐ ܝܠܗ؟ ܐܪܥܐ ܛܒܬܐ ܕܝܗܒܠ ܠܗ 163 ܛܥܘܢܝܬ̈ܐ، ܐܝܢ ܝܠܗ ܗܝ ܐܪܥܐ ܕܗܘܝܐ ܡܟܦܢܬܐ ܕܓܢܗ، ܗܘܝܐ ܡܫܡܥܢܬܐ، ܘܗܘܝܐ ܕܒܚܢܬܐ ܚܝܘܗ ܩܐ ܡܫܝܚܐ. ܒܪܢܫܐ ܒܝܠܗ ܘܒܝܠ ܓܢܗ، ܐܣܣ ܩܕܡܝܐ ܕܒܢܝܬ ܠܗ ܓܢܘܟ ܥܠܘܗ ܝܠܗ ܡܟܦ ܓܢܘܟ. ܣܒܒ ܐܢ ܠܝܬ ܡܟܦܬܐ، ܠܝܬ ܡܫܡܥܬܐ. ܘܐܢ ܠܝܬ ܡܫܡܥܬܐ، ܠܝܬ ܛܥܢܬܐ ܕܙܩܝܦܐ. ܠܝܬ ܡܘܬܐ. ܘܐܝܓܗ ܕܠܝܬ ܡܘܬܐ، ܡܫܝܚܐ ܠܝܬ. ܝܕܥܝܬܘܢ ܩܡܘ؟ ܣܒܒ ܡܫܝܚܐ ܠܐ ܡܨܐ ܗܘܐ ܓܘ ܚܕܐ ܕܘܟܬܐ ܕܗܘܐ ܠܗ منافس، competitor. ܐܝܢ ܝܢ ܐܘܢ ܝܠܗ ܝܢ ܐܢܐ ܝܘܢ. ܬܪܘܢܬܢ ܡܘܕܠܐ ܠܐ ܗܘܝܐ. ܝܥܢܝ ܐܢܐ ܠܐ ܡܨܢ ܗܘܢ ܚܝܐ ܘܡܫܝܚܐ ܚܝܐ ܐܬܐ ܗܪ ܒܕܗܝ ܕܘܟܬܐ. ܣܒܒ ܐܢܐ ܒܫܪܢ ܦܠܫܐ ܡܢ ܡܫܝܚܐ ܘܡܫܝܚܐ ܒܫܪܐ ܒܩܝܡܐ ܒܐܡܪܐ ܩܬܝ ܐܘܐ ܡܢܕܝ ܠܐ ܝܠܗ ܡܢ ܪܙܝܐ ܕܝܝ. ܐܘܐ ܡܢܕܝ ܕܝܬ ܥܒܕܗ ܝܠܗ ܕܪܩܘܒܠ ܕܐܢܐ ܬܚܡܢܝܬܝ، ܕܪܩܘܒܠ ܡܛܠܒܐ ܕܠܒܝ ܝܠܗ، ܕܪܩܘܒܠ ܪܙܝܐ ܕܝܝ ܝܠܗ. ܦܠܐ ܗܘܝܐ ܬܪܝ ܐܠܗ̈ܐ ܓܘ ܚܕܐ ܕܘܟܬܐ. ܝܢ ܐܠܗܐ ܐܢܬ، ܝܢ ܐܠܗܐ ܡܫܝܚܐ. ܐܚܟܝ ܐܠܗܐ ܐܢܬ ܝܘܬ ܕܘܓܠܐ. ܚܕ ܐܠܗܐ ܝܠܗ ܫܪܝܪܐ، ܠܝܬ ܚܕ ܐܚܪܢܐ ܫܒܘܩ ܡܢܗ، ܝܠܗ ܡܫܝܚܐ. مشكلة ܕܐܕܝܘܡ ܙܒܢܐ ܡܘܚܒ̈ܝ، تواضع، meekness, humility is missing. ܟܠ ܚܕ ܒܪܢܫܐ ܦܫܘܛܐ ܝܠܗ ܨܦܐ ܠܕܗܘ ܐܚܪܢܐ ܘܡܚܙܘܝܐ ܝܠܗ ܚܠܛܐ ܕܗܘ ܐܚܪܢܐ، ܐܝܢܐ ܠܐ ܝܠܗ ܓܫܘܩܐ ܠܓܢܗ ܩܕ ܐܦ ܗܘ ܝܠܗ ܡܠܝܐ ܓܠܛܐ ܒܘܫ ܙܘܕܐ ܡܢ ܟܠ ܚܕ ܐܚܪܢܐ. ܠܐ ܝܘܢ ܡܟܪܘܙܐ. ܝܘܢ ܒܐܡܪܐ حقائق، facts، ܕܪܐ ܕ21. ܘܡܪܢ ܐܡܝܪܗ: ܛܘܒܐ ܠܕܝܢܬܐ ܕܫܡܥܐ. ܐܢ ܐܝܬܠܘܟ ܢܬܐ ܠܫܡܥܐ ܫܡܥ ܡܘܕܝ ܝܠܗ ܒܐܡܪܐ ܪܘܚܐ ܩܐ ܥܕܬ̈ܐ. ܒܪܢܫܐ ܒܝܠܗ ܘܒܝܠ ܓܢܗ، ܐܣܣ ܩܕܡܝܐ ܕܒܢܝܬ ܠܗ ܥܠܘܗ، ܛܠܘܒ ܡܢ ܡܫܝܚܘܟ ܕܝܗܒܠ ܠܘܟ ܪܘܚܐ ܕܡܟܝܟܘܬܐ ܘܡܟܦܬܐ. ܒܠܘܩ ܒܓܢܘܟ، ܠܐ ܒܠܓܬ ܒܐܚܪ̈ܢܐ. ܐܙܠܚ ܠܩܕܡܐ. ܒܪܢܫܐ ܒܝܠܗ ܘܒܝܠ ܐܢܫ̈ܐ ܕܚܕܪܘܢܗ، ܘܒܥܝܢܘܟܘܢ ܡܫܡܥܝܬܘܢ ܐܦ ܥܠ ܕܐܝܐ ܨܦܝܝ. ܒܪܢܫܐ ܒܝܠܗ ܘܒܝܠ ܐܢܫ̈ܐ ܕܚܕܪܘܢܗ. ܓܘ ܡܥܡܘܕܝܬܐ ܩܕܝܫܬܐ ܟܠܢ ܗܘܐ ܠܢ ܒܪܝܬܐ ܚܕܬܐ. ܓܘ ܡܥܡܘܕܝܬܐ ܩܕܝܫܬܐ ܟܠ ܕܫܩܠ ܠܗܘܢ ܡܥܡܘܕܝܬܐ ܡܢܝ ܕܝܢܐ، ܐܢ ܝܬܘܢ ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܢܝܐ ܘܐܣܛܪܢܝܐ ܘܟܝܢܝ̈ܐ ܘܡܓܘܠܝ̈ܐ ܘܟܠ ܕܘܢܝܐ، ܡܢܝ ܕܡܘܕ ܡܠܬ ܕܝܘܬ، ܡܢ ܡܘܕ ܐܘܓܚ ܕܝܘܬ ܐܬܝܐ، ܝܘܬ ܒܙܢܝܐ، ܢܘܟܝܝܐ، ܬܚܘܡܢܝܐ، ܛܝܪܝܐ، ܐܫܬܢܝܐ، whichever ܐܘܓܚ ܝܘܬ ܐܬܝܐ ܡܢܗ، ܐܠܩܘܫܢܝܐ، ܡܐ ܕܝܘܬ، ܓܘ ܡܥܡܘܕܝܬܐ ܩܕܝܫܬܐ ܟܠܢ ܗܘܐ ܠܢ ܒܪܝܬܐ ܚܕܬܐ. ܢܦܠ ܠܗܘܢ ܘܓܪܕ ܠܗܘܢ ܟܠ ܚܕ ܫܡܐ ܕܐܝܬ ܗܘܐ ܛܥܝܢܗ ܡܢ ܩܕܡ ܡܥܡܘܕܝܬܘܟ ܩܕܝܫܬܐ. ܓܘ ܡܥܡܘܕܝܬܐ ܟܠܗ ܓܪܕ ܠܗܘܢ، ܚܫ ܠܗܘܢ. ܓܘ ܡܥܡܘܕܝܬܐ ܩܕܝܫܬܐ ܕܝܗܒܐ ܠܗ ܡܫܝܚܐ ܡܥܠ ܪܫ ܓܓܘܠܬܐ ܥܠ ܩܝܣܐ ܕܙܩܝܦܐ، ܟܠܗ ܦܘܪܫܘܢܝܐ، ܟܠܗ فوارق، ܟܠܗ indifferences ܒܝܠܢ ܦܝܫ ܠܗܘܢ ܓܪܝܕܐ. ܟܠܢ ܗܘܐ ܠܢ ܡܘ؟ ܚܕ ܒܡܪܢ ܝܫܘܥ ܡܫܝܚܐ. ܒܣ ܐܡܘܪ ܐܢܐ ܝܘܢ ܟܠܕܝܐ، ܘܐܢܐ ܝܘܢ ܐܬܘܪܝܐ، ܘܐܢܐ ܝܘܢ 7 ܒܝܪܚܐ، ܘܐܢܐ ܝܘܢ 25، ܐܢܐ ܝܘܢ 45. ܐܢܬ ܠܐ ܝܘܬ ܡܢ ܐܘܓܓܝ، ܐܢܬ ܠܐ ܝܘܬ ܒܪܬܡܝ. ܒܣ ܡܒܝܘܢܐ ܠܐ ܫܩܝܠܐ ܡܥܡܘܕܝܬܐ ܕܡܫܝܚܐ ܗܠܐ. ܣܒܒ ܝܕܥܝܬܘܢ ܡܘ ܝܠܗ ܒܐܡܪܐ ܪܥܝܐ ܛܒܐ ܡܢ ܟܬܒܐ ܩܕܝܫܐ. ܐܙܠܚ ܠܓܠܛܝ̈ܐ، Galatians، ܓܠܛܝ̈ܐ، ܩܦܠܐܘܢ 3 ܘܓܪܓܐ ܕ28. ܚܙܝܡܘܢ ܓܘ ܓܠܛܝ̈ܐ، ܩܦܠܐܘܢ 3 ܓܪܓܐ ܕ28 ܒܐܡܪܐ ܝܠܗ، ܒܐܡܪܐ ܝܠܗ: ܠܝܬ ܝܗܘܕܝܐ ܘܠܐ ܝܘܢܝܐ، ܠܝܬ ܪܓܐ ܘܠܐ ܐܙܕ، ܠܝܬܢ ܐܘܪܙܐ ܘܠܐ ܢܩܒܐ، ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܚܪܬܐ ܗܪ ܓܘ ܓܠܛܝ̈ܐ 3، ܐܙܠܚ ܠܩܕܡܐ ܬܪܝ ܓܪ̈ܓܐ، 26 ܠ27، ܡܘܕܝ ܝܠܗ ܒܐܡܪܐ؟ 26 ܘ27، ܒܐܡܪܐ ܝܠܗ: ܣܒܒ ܟܠܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ ܒܝܕ ܗܝܡܢܘܬܐ ܕܒܝܫܘܥ ܡܫܝܚܐ. ܣܒܒ ܟܡܐ ܡܢܘܟܘܢ ܕܒܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܣܒܒ ܟܠܘܟܘܢ ܝܬܘܢ ܡܘ؟ ܒܢܘܢ̈ܐ ܕܐܠܗܐ ܒܗܝܡܢܘܬܐ ܒܝܫܘܥ ܡܫܝܚܐ. ܣܒܒ ܟܠܘܟܘܢ ܕܫܩܠ ܠܘܟܘܢ ܡܥܡܘܕܝܬܐ ܕܡܫܝܚܐ، ܠܡܫܝܚܐ ܠܒܫ ܠܘܟܘܢ. ܒܬܪ ܡܥܡܘܕܝܬܐ ܩܕܝܫܬܐ ܐܚܪܢܐ ܠܐ ܝܘܢ ܛܝܪܝܐ ܘܒܙܢܝܐ ܘܢܘܟܝܝܐ ܘܟܪܣܛܝܢܐ ܘ20 ܘ40 ܘ50. ܟܠܢ ܗܘܐ ܠܢ ܚܕ ܒܡܫܝܚܐ. ܩܐ ܒܘܬ ܕܐܗܐ ܠܝܬܢ ܐܚܪܢܐ ܒܝܠܢ nationalities. ܠܝܬܢ ܐܚܪܢܐ ܒܝܠܢ ܡܢܕܝܢ̈ܐ ܕܝܢܐ اجتماعية، social issues. ܠܝܬ ܠܢ problems ܐܚܪܢܐ. ܣܒܒ ܟܠܢ ܒܡܥܡܘܕܝܬܐ ܩܕܝܫܬܐ ܗܘܐ ܠܢ ܚܕ ܒܡܪܢ ܝܫܘܥ ܡܫܝܚܐ، ܡܘܚܒ̈ܝ. ܡܥܡܘܕܝܬܐ ܥܒܕܐ ܝܠܗ ܩܬܢ ܚܕ ܒܡܠܟܐ ܕܡܠܟ̈ܐ. ܣܒܒ ܡܘܚܒ̈ܝ، ܒܡܥܡܘܕܝܬܐ ܩܕܝܫܬܐ ܟܠܢ ܩܡ ܝܗܒܠ ܠܢ ܚܕ ܦܓܪܐ ܒܡܫܝܚܐ. ܘܓܘ ܕܐܘܐ ܦܓܪܐ ܡܘܚܒ̈ܝ ܕܩܡ ܝܗܒܠ ܠܢ ܒܡܫܝܚܐ، ܝܠܗ ܗܘ أساس ܕܒܝܗ ܫܪܚ ܒܝܗܒܐ ܘܒܫܩܠܐ ܚܕ ܡܢ ܕܗܘ ܐܚܪܢܐ. ܐܝܓܗ ܕܚܙܚ، ܩܪܝܬܘܢ ܠܗ ܚܪܬܐ ܓܘ 1 ܩܘܪ̈ܢܬܝܐ 12:12 ܘܪ̈ܗܘܡܝܐ 12:5. ܐܝܓܗ ܕܗܘܐ ܠܢ ܚܕ ܓܘ ܦܓܪܐ ܕܡܫܝܚܐ، ܐܚܢܢ ܦܓܪܐ ܕܡܫܝܚܐ ܝܠܗ ܚܕ، ܘܐܚܢܢ ܗܘܐ ܠܢ ܟܠܢ ܚܕ ܓܘ ܕܐܘܐ ܦܓܪܐ. ܓܘ ܦܓܪܐ ܐܝܬܢ ܡܘ؟ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܐܝܬܢ أعضاء، members، ܗܕܡ̈ܐ. ܚܕ ܝܠܗ ܐܝܕܐ، ܚܕ ܝܠܗ ܐܩܠܐ، ܚܕ ܝܠܗ ܥܝܢܐ، ܚܕ ܝܠܗ ܢܚܝܪܐ، ܚܕ ܝܠܗ ܢܬܐ. ܝܠܗ ܗܕܡ̈ܐ. ܘܠܝܬܢ ܗܕܡܐ ܒܘܫ ܓܘܪܐ ܡܢ ܕܗܘ ܐܚܪܢܐ ܘܒܘܫ important ܡܢ ܕܗܘ ܐܚܪܢܐ. ܠܐ ܡܨܐ، ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܠܐ ܡܨܐ ܥܝܢܐ ܐܡܪܐ ܐܢܐ ܠܐ ܒܥܝܢ ܢܬܐ. ܘܠܐ ܢܬܐ ܐܡܪܐ ܐܢܐ ܠܐ ܒܥܝܢ ܐܝܕܐ. ܘܠܐ ܐܩܠܐ ܐܡܪܐ ܠܐ ܝܘܢ ܣܢܝܩܬܐ ܠܐܝܕܬ̈ܐ. ܘܠܐ ܐܝܐ ܐܝܕܐ ܐܡܪܐ ܠܐ ܝܘܢ ܣܢܝܩܬܐ ܠܐܩܠܐ. ܠܐ ܥܝܢܐ ܝܠܗ ܒܘܫ ܛܝܡܢܬܐ ܡܢ ܢܬܐ، ܘܠܐ ܢܚܝܪܐ ܡܢ ܦܘܡܐ، ܘܠܐ ܐܝܕܐ ܡܢ ܐܩܠܐ. ܟܠܝܗܝ ܝܢܐ ܚܕ ܒܝܫܘܥ ܡܫܝܚܐ، ܘܟܠܝܗܝ ܝܢܐ ܡܟܡܘܠܐ ܚܕ ܩܐ ܕܗܘ ܐܚܪܢܐ. ܠܝܬܢ ܓܘܪܐ ܘܙܥܘܪܐ، ܐܘܐ ܝܠܗ ܗܘܢܢܐ ܘܐܘܐ ܠܐ ܝܠܗ ܗܘܢܢܐ، ܐܘܐ ܝܠܗ ܨܦܝܝ ܘܐܘܐ ܝܠܗ ܚܪܒܐ. ܡܥܡܘܕܝܬܐ ܩܕܝܫܬܐ ܥܒܕ ܠܗ ܩܐ ܟܠܢ ܚܕ. ܐܢܬ ܝܐ ܟܪܣܛܝܢܐ، ܒܝܠܘܟ ܘܒܝܠ ܓܢܘܟ، ܒܢܝ ܠܗ ܓܢܘܟ ܠܡܟܦܬܐ ܕܓܢܗ. ܘܐܢܬ ܝܐ ܟܪܣܛܝܢܐ، ܒܝܠܘܟ ܘܒܝܠ ܐܢܫ̈ܐ ܕܚܕܪ̈ܘܢܘܟ، ܓܪܓ ܕܗܘܝܐ علاقة، relationship ܕܝܘܟ ܒܝܠ ܐܢܫ̈ܐ ܕܚܕܪ̈ܘܢܘܟ، ܒܕܗܝ ܬܚܡܢܬܐ ܩܕ ܒܢܘܢ̈ܐ ܕܡܥܡܘܕܝܬܐ ܝܢܐ ܚܕ، ܠܐ ܝܘܢ ܐܢܐ ܒܘܫ ܨܦܝܝ ܡܢ ܐܚܪ̈ܢܐ، ܘܠܐ ܐܚܪ̈ܢܐ ܝܢܐ ܒܘܫ ܨܦܝܝ ܡܢܝ. We are all equal. ܩܐ ܒܘܬ ܕܐܗܐ، ܐܝܓܗ ܕܝܘܬ ܓܫܘܩܐ ܠܐܢܫ̈ܐ ܕܚܕܪ̈ܘܢܘܟ، ܒܡܘܕܝ ܥܝܢܐ ܓܫܘܩܐ ܝܘܬ ܐܠܗ؟ ܒܥܝܢܐ ܕܡܣܠܝܬܐ؟ ܒܥܝܢܐ ܕܕܝܢܬܐ؟ ܒܥܝܢܐ ܕܡܟܦܬܐ؟ ܒܡܘܕܝ ܥܝܢܐ ܝܘܬ ܓܫܘܩܐ؟ ܚܕ نصيحة ܒܝܗܒܢܘܟܘܢ. ܐܝܓܗ ܕܝܘܚ ܗܡܙܘܡܐ ܒܗܣ ܕܚܕ ܐܢܫܐ ܕܚܕܪ̈ܘܢܐ، we have to be extremely careful، ܪܒܐ ܗܫܝܪ. ܡܢ ܣܒܒ ܐܢ ܝܘܚ ܐܚܢܢ ܗܕܡ̈ܐ ܓܘ ܦܓܪܐ ܕܡܫܝܚܐ، ܐܝܬܢ ܗܕܡ̈ܐ ܡܢ ܩܡ ܬܪܥܐ ܘܐܝܬܢ ܗܕܡ̈ܐ ܡܢ ܓܘܝܐ. ܣܒܒ ܐܦ ܠܒܐ ܝܠܗ ܚܕ ܗܕܡܐ ܓܘ ܕܐܘܐ ܦܓܪܐ. ܐܦ ܘܪ̈ܝܕܐ ܝܢܐ ܗܕܡ̈ܐ ܓܘ ܕܐܘܐ ܦܓܪܐ. ܐܦ ܕܡܐ، ܟܠܝܬ̈ܐ ܝܢܐ ܗܕܡ̈ܐ ܓܘ ܕܐܘܐ ܦܓܪܐ. ܐܢܐ ܝܢܐ ܡܢ ܓܘܝܐ، ܒܚܙܝܐ ܝܘܬ؟ ܠܐ. ܒܚܙܝܐ ܝܘܬ ܐܢܝ ܕܝܢܐ ܡܢ ܩܡ ܬܪܥܐ ܒܣ. ܩܐ ܒܘܬ ܕܐܗܐ ܐܝܓܗ ܕܝܘܬ ܒܟܠܝܐ ܗܡܙܘܡܐ ܒܣ ܚܕ ܐܢܫܐ، ܐܢܬ ܝܕܥܬ ܠܗ ܐܘܐ ܐܢܫܐ ܚܕ ܐܚܟܝ ܨܦܝܝ ܕܝܘܬ ܗܡܙܘܡܐ ܒܗܣܗ. ܐܚܟܝ ܗܘ ܕܝܠܗ ܒܪܝܘܟ ܘܒܪܝܐ ܩܐ ܟܠܢ، ܐܚܟܝ ܗܘ ܡܨܐ ܗܡܙܡ ܒܣ ܕܝܢ. ܣܒܒ ܐܚܟܝ ܗܘ ܝܕܥ ܡܘ ܐܝܬ ܓܘ ܠܒܢ ܘܓܘ ܬܚܡܢܝܬܢ ܡܢ ܩܕܡ ܕܐܚܢܢ ܝܕܥܚ ܠܗܘܢ. ܡܢ ܗܕܟܐ ܐܝܓܗ ܕܝܘܚ ܗܡܙܘܡܐ، ܓܪܓ ܗܘܚ ܪܒܐ ܗܫܝܪ ܕܠܐ ܥܒܪܚ حدود ܘܬܚܘܒ ܘboundaries ܕܠܐ ܝܢܐ ܕܝܢ. ܐܝܬ ܐܢܫ̈ܐ ܝܗܘܝ ܫܬܝܩ̈ܐ، ܒܠܟܐ ܕܗܘ ܗܕܡܐ ܝܠܗ ܠܒܐ، ܠܐ ܝܘܬ ܒܚܙܝܐ. ܒܠܟܐ ܕܐܢܬ ܐܝܓܗ ܕܝܘܬ ܓܫܘܩܐ ܐܠܗ ܒܐܡܪܐ ܝܘܬ ܐܘܐ ܐܢܫܐ ܝܠܗ ܗܕܟܐ ܚܪܒܐ، ܐܘܐ ܐܢܫܐ ܚܙܝ، ܠܐ ܝܠܗ ܡܬܘܝܐ ܐܝܩܪܐ، ܠܐ ܝܠܗ ܥܒܕܐ ܗܝܟ ܡܢܕܝ، ܚܙܝ ܕܐܟܝ ܝܠܗ ܫܬܝܩܐ، ܡܘ ܝܠܗ ܚܙܝܐ ܒܓܢܗ. ܐܝܢܐ ܐܢܬ ܡܐܝܟܐ ܝܘܬ ܒܝܕܥܝܐ؟ ܒܠܟܐ ܕܐܘܐ ܐܢܫܐ ܫܬܝܩܐ ܗܘ ܝܠܗ ܡܨܠܘܝܐ ܩܬܘܟ. ܒܠܟܐ ܕܐܘܐ ܐܢܫܐ ܫܬܝܩܐ ܗܘ ܝܠܗ ܗܘ ܩܘܪܒܐ ܠܡܫܝܚܐ. What do you know? ܒܥܝ ܠܘܟ ܒܠܓܢܘܟ، ܒܢܝ ܓܢܘܟ ܥܠ ܡܟܦܬܐ ܕܓܢܐ. ܒܥܝ ܠܘܟ ܒܠܐܚܪ̈ܢܐ، ܐܝܓܗ ܕܓܫܩܬ ܠܐܚܪ̈ܢܐ ܟܪ̈ܣܛܝܢܐ، ܕܟܘܪ ܝܢܐ ܒܢܘܢ̈ܐ ܕܡܥܡܘܕܝܬܐ، ܘܓܘ ܡܥܡܘܕܝܬܐ ܩܕܝܫܬܐ ܝܢܐ ܫܩܝܠܐ ܚܕ ܦܓܪܐ ܕܡܫܝܚܐ، ܘܟܠܢ ܝܘܚ equal ܒܥܝܢܐ ܕܝܫܘܥ ܢܨܪܝܐ. ܣܒܒ ܐܘܐ ܦܓܪܐ ܟܠܗ ܗܕܡ̈ܐ ܕܝܗ ܝܢܐ important. ܟܠܗ ܝܢܐ لازم، ܟܠܗ ܝܢܐ ܛܝܡܢ̈ܐ، ܠܝܬܢ ܚܕ ܒܘܫ ܛܝܡܢܐ ܡܢ ܕܗܘ ܐܚܪܢܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܚܕ ܚܒܪܐ ܪܒܐ ܒܣܝܡܐ ܒܣ ܕܝܗ. ܒܠܟܐ ܕܐܢ ܝܬܘܢ ܩܪܝܘ ܝܢ ܫܡܝܥܘ، ܘܒܠܟܐ ܕܠܐ ܝܘܚ ܦܪܝܡܐ ܡܘܕܝ ܝܠܗ ܒܐܡܪܐ، because ܦܘܠܘܣ ܫܠܝܚܐ ܗܡܙܡ ܪܒܐ ܥܡܘܩܐ. Very deep theology. ܒܐܡܪܐ ܝܠܗ، ܐܝܐ ܡܬܘܝܐ ܝܘܢ ܒܐܘܪܚܐ ܦܫܝܛܬܐ، ܗܘ ܠܐ ܝܠܗ ܗܕܟܐ exactly ܒܐܡܪܐ، ܒܣ ܐܢܐ ܡܬܘܝܐ ܝܘܢ ܩܕ ܦܪܡܚ ܠܗ. ܗܘ ܗܕܡܐ ܒܘܫ ܬܡܝܙ ܓܘ ܦܓܪܐ ܕܒܪܢܫܐ ܝܠܗ ܦܬܗ. ܗܘ ܒܘܫ ܬܡܝܙ. ܗܘ ܗܕܡܐ ܒܘܫ ܫܚܬܢܐ ܓܘ ܦܓܪܐ ܕܒܪܢܫܐ ܝܠܗ ܢܚܝܪܗ. ܙܐ ܦܘܠܘܣ ܫܠܝܚܐ ܕܐܟܝ ܝܠܗ ܗܡܙܘܡܐ، ܒܣ ܗܡܙܘܡܐ ܝܠܗ ܥܘܡܩܐ ܓܘ ܪܘܚܢܝܘܬܐ. Deep, very deep. ܗܘ ܗܕܡܐ ܒܘܫ ܬܡܝܙ ܓܘ ܦܓܪܐ ܕܒܪܢܫܐ ܝܠܗ ܦܬܗ. ܗܘ ܗܕܡܐ ܒܘܫ ܫܚܬܢܐ ܓܘ ܦܓܪܐ ܕܒܪܢܫܐ ܝܠܗ ܢܚܝܪܗ. ܒܘܩܪܐ ܝܠܗ، ܠܐ ܝܘܚ ܒܠܝܓܐ ܒܢܚܝܪܢ ܒܘܫ ܙܘܕܐ ܡܢ ܦܬܢ؟ ܒܠܟܐ ܕܒܢܬܝ ܠܐܟܐ ܒܟܐ ܐܡܪܝ، ܐܚܢܢ ܝܘܚ ܟܠܝܐ ܩܡ mirror، ܩܡ ܢܘܪܐ، ܒܣܥܬܐ ܡܬܘܝܐ 10 ܬܢ̈ܐ makeup. ܐܚܪܢܐ foundation ܝܠܗ ܘܐܝܬܢ ܚܕܟܐ cracks ܠܐܟܐ ܓܪܓ ܡܕܪܣܚ ܠܗ، ܘܚܕܟܐ ܡܣܩܠܚ ܠܗ ܘܒܩܠܚ ܠܗ. ܐܚܟܝ 2 ܣܥܬ̈ܐ ܒܟܠܝܬ ܩܡ ܢܘܪܐ ܘܩܡ mirror ܡܬܘܝܐ makeup. ܐܝܢܐ 24 ܣܥܬ̈ܐ ܐܝܕܟ ܒܢܚܝܪܟ ܝܠܗ، ܒܢܚܦܬ ܠܐ ܗܘܐ ܢܚܝܪܟ ܚܕܟܐ ܗܕܟܐ ܚܝܫܐ ܝܢ ܗܕܟܐ ܩܡ ܐܢܫ̈ܐ ܒܢܚܦܬ. ܐܢܬ ܒܝܕܥܝܐ ܝܬܘܢ ܦܘܠܘܣ ܫܠܝܚܐ ܒܣ ܡܘ ܝܠܗ ܗܡܙܘܡܐ؟ ܒܐܡܪܐ ܝܠܗ، ܐܢ ܐܚܢܢ ܝܘܚ ܗܕܡ̈ܐ ܓܘ ܦܓܪܐ ܕܡܫܝܚܐ، ܐܝܬ ܚܕ ܗܕܡܐ ܓܘܢ ܝܠܗ ܢܚܝܪܐ، ܘܐܝܬܢ ܚܕ ܗܕܡܐ ܓܘܢ ܝܠܗ ܦܬܐ. ܗܘ ܕܝܠܗ ܦܬܐ ܠܐ ܫܩܠ ܫܘܗܪܐ ܘܐܡܪ ܐܢܐ ܝܘܢ ܡܗܘܡܢܐ ܬܡܝܙ، ܝܢ ܐܢܐ ܝܘܢ ܩܕܝܫܐ، ܐܝ ܚܙܝ ܐܘܐ ܐܚܪܢܐ ܝܠܗ ܢܚܝܪܐ، ܢܟܦ ܗܘܐ، ܫܚܬܢܐ، ܠܐ ܚܫܝܚܐ، ܚܛܝܐ. ܐܘܐ ܡܘܕܝ ܝܠܗ ܐܬܝܐ ܠܥܘܡܪܐ؟ ܐܘܐ ܘܥܘܡܪܐ ܟܘܓܐ ܡܪܚܒܐ. ܐܘܐ ܓܪܓ ܐܙܠ ܓܘ ܕܐܢ ܩܘܢܓܝܬ̈ܐ ܕܝܠܗ ܐܬܝܐ ܡܢܗ. ܬܡܐ ܝܠܗ ܕܘܟܬܐ ܕܝܗ، drug addict، alcoholic، ܩܘܡܪܟܝ. ܒܣ ܐܘܐ ܝܠܗ ܫܩܝܠܐ ܡܥܡܘܕܝܬܐ، ܐܘܐ ܡܫܝܚܐ ܡܝܬܐ ܝܠܗ ܩܬܗ، ܡܘܚܒ̈ܝ. ܙܒܝܢܗ ܝܠܗ ܒܕܡܗ ܙܟܝܐ، ܐܚܟܝ ܝܠܗ ܢܚܝܪܐ، ܐܝܢܐ ܒܠܟܐ ܕܝܠܗ ܚܕ ܕܪܣܐ ܩܬܝ ܘܩܬܘܟܘܢ، ܡܘ ܒܥܒܕܬ ܐܝܓܗ ܕܚܙܬ ܚܕ ܐܢܫܐ ܢܦܝܠܐ ܓܘ ܚܛܝܬܐ؟ ܗܠ ܒܟܠܬ ܕܝܢܬ ܠܗ؟ ܗܠ ܒܟܠܬ ܡܦܚܬ ܠܒܘܟ ܒܝܗ؟ ܗܠ ܒܟܠܬ ܫܪܬ ܗܡܙܘܡܐ ܥܠܗ؟ ܗܠ ܒܟܠܬ ܦܕܚܬ ܠܗ ܓܘ ܐܢܫ̈ܐ؟ ܗܠ ܒܟܠܬ ܬܝܟܬ ܠܗ ܘܪܙܠܬ ܠܗ؟ ܝܢ ܒܐܡܪܬ ܡܪܚܡ ܥܠܝ ܝܫܘܥ ܢܨܪܝܐ، ܪܚܡܘܟ ܝܘܬ ܩܡ ܫܒܩܝ ܠܝ ܐܘܢ ܦܬܐ ܕܟܝܐ. ܐܢ ܪܚܡܘܟ ܒܥܝܢ ܠܡܛܝ ܠܕܐܘܐ ܘܥܒܕܬ ܠܗ ܦܬܐ. ܣܒܒ ܦܬܘܟ ܓܪܓ ܗܘܝܐ ܗܡܫܐ ܚܩܝܪܬܐ ܡܫܝܚܐ. ܐܚܢܢ ܠܐ ܗܡܢܚ ܚܕ ܕܐܢܐ ܢܦܠ، ܙܟܢܝܬ̈ܐ ܟܠܗ ܒܚܪܦܝ. ܚܪܬܐ ܒܐܡܪܚ ܒܛܠܒܢ ܡܢ ܡܫܝܚܐ ܠܐ ܝܠܗ ܓܘܘܒܝ. ܡܫܝܚܐ ܠܐ ܫܩܠ ܦܬܐ. ܡܫܝܚܐ ܝܠܗ ܗܕܟܐ. ܡܫܝܚܐ ܒܐܡܪܐ ܝܠܗ ܗܘܬ ܡܢܝ ܨܦܝܝ، ܒܗܘܢ ܡܢܘܟ ܨܦܝܝ. ܒܠܓܬ ܒܝܝ، ܒܠܓܢ ܒܝܘܟ. ܫܒܩܬ ܠܝ، ܒܐܡܪܢ ܐܘܐ ܠܐ ܝܕܥܢ ܡܢܝ ܝܠܗ. ܒܪܢܫܐ ܡܗܘܡܢܐ ܫܩܝܠܐ ܡܥܡܘܕܝܬܐ ܩܕܝܫܬܐ ܒܝܠܗ ܘܒܝܠ ܐܠܗܝܗ. My goodness. ܐܣܣ، ܚܙܝܡܘܢ، ܒܝܠܗ ܘܒܝܠ ܓܢܗ، ܗܘ ܐܣܣ ܕܒܢܬ ܠܗ ܓܢܘܟ ܥܠܗ، ܝܠܗ ܡܟܦܬܐ ܕܓܢܐ، ܡܫܡܥܬܐ ܘܣܪܒܬܐ ܕܓܢܐ. ܟܡܐ ܚܪܚܬܐ. ܒܪܢܫܐ ܟܪܣܛܝܢܐ ܒܝܠܗ ܘܒܝܠ ܐܢܫ̈ܐ ܐܚܪ̈ܢܐ، ܗܘ ܐܣܣ ܕܒܢܬ ܠܗ ܓܢܘܟ ܥܠܗ، ܡܕܟܪ ܩܐ ܓܢܘܟ ܩܕ ܟܠܗ ܐܢܫ̈ܐ ܝܢܐ ܒܢܘܢ̈ܐ ܕܡܥܡܘܕܝܬܐ ܩܕܝܫܬܐ، ܝܢܐ ܟܠܗ ܗܕܡ̈ܐ ܓܘ ܚܕ ܦܓܪܐ ܕܡܫܝܚܐ، ܠܝܬܢ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ. ܟܠܢ ܝܘܚ ܒܪܒܪ ܓܘ ܥܝܢܐ ܕܐܠܗܐ ܡܫܝܚܐ. ܒܪܢܫܐ ܒܝܠܗ ܘܒܝܠ ܐܠܗܝܗ، ܗܘ ܐܣܣ ܕܒܢܬ ܠܗ ܓܢܘܟ ܥܠܗ ܝܠܗ ܚܕ ܐܣܣ ܕܝܠܗ ܐܣܣ ܕܟܠܗ ܐܣܣ̈ܐ، ܝܠܗ المحبة، love، ܚܘܒܐ. ܘܐܘܐ أساس ܕܒܢܝܬ ܠܗ ܓܢܘܟ ܥܠܘܗ ܕܝܠܗ ܚܘܒܐ، ܐܗܐ ܝܠܗ ܒܝܠܘܟ ܒܝܠ ܐܠܗܐ. ܒܚܙܝܬܘܢ ܠܗ ܓܘ ܬܢܝܢ ܢܡܘܣܐ، سفر التثنية، Deuteronomy، ܩܦܠܐܘܢ ܕ6 ܓܪܓܐ ܕ5. ܒܚܙܝܬܘܢ ܠܗ ܓܘ ܚܕܬܐ، ܕܝܬܝܩܐ ܚܕܬܐ، ܓܘ ܡܬܝ 22:37، ܘܓܘ ܠܘܩܐ 10:27. ܝܠܗ ܓܘ ܬܢܝܢ ܢܡܘܣܐ، تثنية، 6:5، ܓܘ ܡܬܝ 22:37، ܘܓܘ ܠܘܩܐ 10:27. ܡܘܕܝ ܝܠܗ ܐܘܐ أساس ܒܢܝܬ ܠܗ ܓܢܘܟ ܥܠܘܗ ܝܠܗ ܚܘܒܐ؟ ܫܡܥܝ، ܒܐܡܪܐ ܝܠܗ ܡܪܝܐ ܐܠܗܐ، ܒܥܝ ܠܡܪܝܐ ܐܠܗܐ ܡܢ ܟܠܗ ܠܒܘܟ، ܡܢ ܟܠܗ ܕܟܘܢܘܟ، ܡܢ ܟܠܗ ܚܝܠܘܟ ܘܚܝܠܘܟ، ܘܚܪܬܐ ܒܥܝ ܩܐ ܫܒܒܘܟ ܐܝܟ ܓܢܘܟ. أساس ܕܒܢܝܬ ܠܗ ܓܢܘܟ ܥܠܘܗ ܒܝܠܘܟ ܒܝܠ ܐܠܗܐ، ܗܝ علاقة، ܗܝ relationship ܕܗܘܝܐ ܒܝܠܘܟ ܒܝܠ ܐܠܗܐ، ܓܪܓ ܗܘܝܐ ܥܠ ܕܐܗܐ أساس ܒܢܝܬܐ. ܡܘ ܝܠܗ ܗܝ أساس؟ ܒܥܝܬ ܠܗ ܐܠܗܐ ܡܢ ܟܠܗ ܠܒܘܟ، ܘܒܥܝܬ ܠܫܒܒܘܟ ܐܝܟ ܓܢܘܟ. ܒܥܝܬ ܠܫܒܒܘܟ ܐܝܟ ܓܢܘܟ. ܐܙܠܚ ܠ1 ܩܘܪ̈ܢܬܝܐ 6، ܓܪܓܐ ܕ20. ܣܒܒ ܦܝܫܠܘܟܘܢ ܙܒܝܢ̈ܐ ܒܛܝܡܐ، ܒܣ ܗܘܝܬܘܢ ܫܒܘܚܐ ܠܐܠܗܐ ܒܦܓܪܘܟܘܢ. ܒܐܡܪܐ ܝܢ ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܗܝܟܠܐ ܕܪܘܚܐ ܕܩܘܕܫܐ ܝܠܗ ܕܝܠܗ ܒܝܘܟܘܢ، ܗܘ ܕܩܘܒܠ ܠܘܟܘܢ ܡܢ ܐܠܗܐ ܘܠܐ ܝܬܘܢ ܕܓܢܘܟܘܢ ܐܚܪܢܐ. ܣܒܒ ܦܝܫܠܘܟܘܢ ܙܒܝܢ̈ܐ ܒܛܝܡܐ، ܒܣ ܗܘܝܬܘܢ ܫܒܘܚܐ ܠܐܠܗܐ ܒܦܓܪܘܟܘܢ. ܘܚܙܝܬܘܢ ܠܗ ܐܦ ܙܐ ܓܘ ܕܘܟܬܐ ܐܚܪܬܐ ܒܐܡܪܐ ܝܠܗ ܣܒܒ ܦܝܫܠܘܟܘܢ ܙܒܝܢ̈ܐ ܒܛܝܡܐ، ܦܚܩܘܪܘܢ ܠܐܠܗܐ ܒܦܓܪܘܟܘܢ ܒܪܘܚܘܟܘܢ، ܗܝ ܕܝܠܗ ܐܢܝ ܕܝܢܐ ܩܐ ܐܠܗܐ. ܝܥܢܝ ܐܗܐ ܦܓܪܐ ܘܐܗܐ ܓܢܐ ܘܐܗܐ ܪܘܚܐ، ܐܘܐ ܒܪܢܫܐ ܦܝܫܠܗ ܙܒܝܢܐ ܒܚܕ ܛܝܡܐ، ܗܘ ܕܝܠܗ ܕܡܐ ܕܝܫܘܥ ܢܨܪܝܐ. ܒܬܪ ܡܐ ܕܡܫܝܚܐ ܩܡ ܙܒܢ ܠܢ ܒܕܐܘܐ ܕܡܐ، ܐܚܪܢܐ ܠܐ ܝܘܚ ܕܓܢܢ، ܝܘܚ ܕܝܗ ܗܘ. ܩܐ ܒܘܬ ܕܐܗܐ ܦܘܩܕܢܐ ܗܘ ܩܕܡܝܐ ܘܐܚܪܝܐ ܕܟܠܗ ܦܘܩܕܢ̈ܐ، ܒܥܝ ܩܐ ܐܠܗܐ ܘܩܐ ܫܒܒܐ ܐܝܟ ܕܒܥܝܬ ܩܐ ܓܢܘܟ. ܘܝܠܗ impossible، مستحيل، مستحيل ܒܥܝܬ ܩܐ ܫܒܒܘܟ ܡܐܟ ܓܢܘܟ ܐܢ ܠܐ ܒܥܝܬ ܠܗ ܐܠܗܘܟ ܩܕܡܝܬܐ. ܗܘ ܕܠܝܬ ܠܗ ܚܘܒܐ ܕܡܫܝܚܐ، no way ܒܗܘܝ ܠܗ ܚܘܒܐ ܩܐ ܐܚܪ̈ܢܐ. No way. ܣܒܒ ܟܠ ܚܕ ܡܢܕܝ ܐܝܬ ܠܗ ܡܒܘܥܐ، ܐܝܬ ܠܗ ينبوع، ܐܝܬ ܠܗ ܚܕ spring، ܚܕ source ܕܐܬܐ ܡܢܗ. ܚܘܒܐ ܐܝܬ ܠܗ ܡܒܘܥܐ، ܘܚܘܒܐ ܠܐ ܐܬܐ ܐܠܐ ܡܢ ܐܠܗܐ. ܐܢ ܐܠܗܐ ܠܝܬ ܠܘܟ، ܠܝܬ ܠܘܟ ܗܝܟ ܚܕ ܡܢܕܝ ܐܚܪܢܐ. ܘܚܘܒܐ ܝܠܗ أساس ܡܘܚܒ̈ܝ. ܗܕܝܐ ܒܪܢܫܐ ܒܝܠܗ ܒܝܠ ܓܢܗ، ܗܘ ܒܝܠܦܐ، ܗܘ ܡܟܝܟ. ܒܪܢܫܐ ܒܝܠܗ ܒܝܠ ܐܚܪ̈ܢܐ، أساس ܡܬܝ ܠܗ ܓܢܗ ܒܢܝ ܠܗ ܥܠܗ ܝܠܗ، ܟܠܢ ܝܘܚ ܒܢܘܢ̈ܐ ܕܡܥܡܘܕܝܬܐ ܘܝܘܚ ܚܕ، ܠܝܬ ܚܕ ܒܨܦܝ ܡܢ ܕܗܘ ܐܚܪܢܐ. ܗܘ ܕܬܠܬܐ، ܒܪܢܫܐ ܒܝܠܗ ܒܝܠ ܐܠܗܐ، ܡܬܝ ܠܗ ܓܢܗ ܐܝܐ أساس ܒܢܝ ܠܗ ܚܝܘܗ ܥܠܗ، إنه ܒܥܝܢ ܐܠܗܐ ܡܢ ܟܠܗ ܠܒܝ ܘܒܥܝܢ ܩܐ ܫܒܒܝ ܡܐܟ ܓܢܝ. ܐܝܡܢ يا رب ܐܬܝܐ ܗܝ ܥܕܢܐ ܕܫܒܒܝ ܒܥܝܢ ܡܐܟ ܓܢܝ؟ ܐܝܡܢ؟ ܗܕܝܐ ܐܬܚ ܠܕܗܝ ܩܕܡܝܬܐ، ܒܪܢܫܐ ܒܝܠܗ ܒܝܠ ܓܢܗ. ܐܝܐ أساس ܕܡܘܬܒܐ ܠܝ ܩܕ ܒܢܢ ܓܢܝ ܥܠܗ، إنه ܕܐܟܝ ܗܘܢ ܡܟܝܟܢܐ ܕܓܢܐ، ܐܝܐ أساس ܒܪܐ ܠܗ ܒܝܝ ܚܕ التزام، التزام ܡܘܕܝ ܝܠܗ؟ ܚܕ ܐܣܘܪܐ، ܚܕ ܝܘܢ ܐܣܝܪܐ، ܝܘܢ مجبور ܓܪܓ ܥܒܕܢ ܚܕ ܡܢܕܝ. ܝܘܢ ܐܣܝܪܐ ܒܝܗ. ܐܗܐ ܬܚܡܢܬܐ ܕܓܪܓ ܒܢܢ ܓܢܝ ܥܠ ܡܟܝܟܘܬܐ ܕܓܢܐ، ܒܪܐ ܠܗ ܒܝܝ ܚܕ ܘܓܒܘܬܐ ܕܓܪܓ ܬܡܡܢܗ. ܡܘܕܝ ܝܠܗ ܐܝ ܘܓܒܘܬܐ ܕܬܡܡܢܗ؟ ܝܠܗ ܛܥܢܬܐ ܕܙܩܝܦܐ ܒܬܚܡܢܬܝ. حمل الصليب بالفكر. To carry the cross with my thinking. ܐܝܓܗ ܕܛܥܢܢ ܐܘܐ ܙܩܝܦܐ ܒܬܚܡܢܬܝ، ܟܠ ܦܘܠܚܢܐ ܕܥܒܕܢܗ، ܒܥܒܕܢܗ ܒܡܟܝܟܘܬܐ ܕܓܢܐ. ܡܢܝܬܘܢ ܝܢ ܠܐ؟ ܐܝܓܗ ܕܛܥܝܢܐ ܝܘܢ ܙܩܝܦܐ ܒܬܚܡܢܝܬܝ. ܙܩܝܦܐ ܡܘܕܝ ܝܠܗ؟ ܡܘܨܠܝܐ ܠܗ ܓܢܗ ܗܘܐ ܠܗ ܪܝܓܐ. ܣܘܦܩܐ ܠܗ ܓܢܗ، أخلى ذاته. ܣܘܦܩܐ ܠܗ ܓܢܗ، he emptied himself. ܟܕ ܗܘ ܝܠܗ برابر ܥܡ ܐܠܗܐ، ܠܐ ܩܡ ܚܙܐ ܠܗ ܐܗܐ ܡܢܕܝ، ܝܥܢܝ، ܡܐܟ ܦܝܫܠܗ ܓܢܝܒܐ ܡܢܗ ܘܫܩܝܠܐ ܡܢܗ، ܠܐ، ܩܒܠ ܠܗ ܠܓܢܗ ܩܕ ܝܠܗ ܐܠܗܐ ܒܓܢܗ، ܩܒܠ ܠܗ ܩܕ ܨܠܐ ܘܗܘܐ ܪܝܓܐ ܓܘ ܕܐܝܐ ܕܘܢܝܐ. ܡܘܟܦܐ ܠܗ ܓܢܗ، ܘܚܪܬܐ ܡܘ ܥܒܕ ܠܗ؟ ܒܕܗܝ ܡܟܦܬܐ ܗܘܐ ܠܗ ܡܫܡܥܢܐ ܠܒܒܗ، ܐܠܗܐ ܒܒܐ، ܒܕܗܝ ܡܫܡܥܬܐ ܠܐܠܗܐ ܒܒܐ ܩܒܠ ܠܗ ܒܚܕܘܬܐ ܕܡܐܬ ܩܕ ܒܒܗ ܗܘܐ ܚܕܝܐ ܘܪܙܝ. ܐܝܓܗ ܕܝܘܢ ܛܥܝܢܐ ܐܘܐ ܙܩܝܦܐ ܒܬܚܡܢܝܬܝ، ܝܘܢ ܛܥܝܢܗ ܒܬܚܡܢܝܬܝ، ܐܝܓܗ ܟܠ ܦܘܠܚܢܐ ܕܐܬܢ ܥܒܕܢܗ، ܗܘܢ ܒܬܟܪܐ ܡܫܝܚܐ ܡܘܕܝ ܝܠܗ ܥܒܝܕܐ ܩܬܝ، ܗܝ ܥܕܢܬܐ ܟܠ ܦܘܠܚܢܐ ܕܥܒܕܢܗ ܠܐ ܥܒܕܢܗ ܒܫܘܗܪܐ، ܐܠܐ ܒܪܫܝ ܟܝܦܐ. ܣܒܒ ܒܢܚܦܢ ܩܡ ܕܗܘ ܡܫܝܚܐ ܩܕܝܫܐ ܩܕܘܫ ܩܘܕܫ̈ܐ، ܗܘ ܡܫܝܚܐ ܐܠܗܐ، ܕܚܕ ܐܚܟܝ ܡܘܟܦܐ ܠܗ ܓܢܗ ܩܐ ܒܘܬ ܚܛܪܝ ܐܢܐ ܠܚܫܝܚܐ. ܒܣ ܐܢܐ ܟܡܐ ܒܘܫ ܙܘܕܐ ܓܪܓ ܡܟܦܢܗ ܓܢܝ، ܟܕ ܟܠܝ ܝܘܢ ܡܠܝܐ ܓܠܛܐ ܘܚܛܝܬܐ. ܗܘ ܩܕܘܫ ܩܘܕܫ̈ܐ ܡܘܟܦܐ ܠܗ ܓܢܗ، ܦܝܫܠܗ ܚܘܫܒܢܐ ܥܡ ܕܓܢܒ̈ܐ ܘܓܠܠܝ̈ܐ. ܩܒܝܠܐ ܠܗ ܟܠܗ. ܒܣ ܐܢܐ ܟܡܐ ܒܘܫ ܙܘܕܐ ܓܪܓ ܡܟܦܢܗ ܓܢܝ. ܠܐ ܐܡܪܢ ܐܝܓܗ ܕܝܘܢ ܥܒܕܐ ܚܕ ܫܘܠܐ ܐܡܪܢ ܐܢܐ ܥܒܕ ܠܝ، ܘܐܢܐ ܒܢܝ ܠܝ، ܘܐܢܐ ܓܡܥ ܠܝ، ܘܐܢܐ ܩܘܪܩܙ ܠܝ. ܐܝܐ ܟܠܗ ܝܠܗ ܡܫܝܚܐ. ܐܢ ܝܘܬ ܛܥܝܢܐ ܙܩܝܦܐ ܒܬܚܡܢܝܬܘܟ، ܦܠܐ ܫܩܠܬ ܫܘܗܪܐ ܒܟܠ ܦܘܠܚܢܐ ܫܦܝܪܐ ܕܦܠܛ ܡܢܘܟ، ܣܒܒ ܓܪܓ ܝܕܥܬ ܟܠ ܦܘܠܚܢܐ ܫܦܝܪܐ ܝܠܗ ܦܠܛܐ ܡܢ ܕܗܘ ܡܫܝܚܐ ܕܝܠܗ ܥܡܝܪܐ ܓܘܘܟ. ܠܐ ܕܐܬܢ، ܠܐ ܕܐܬܢ ܡܘܚܒ̈ܝ. ܟܠ ܦܘܠܚܢܐ ܕܐܝܬ ܓܘܗ ܡܟܦܬܐ ܕܓܢܐ، ܐܬܢ ܝܘܬ ܛܥܝܢܐ ܙܩܝܦܐ. ܟܠ ܦܘܠܚܢܐ ܕܐܝܬ ܓܘܗ ܫܘܗܪܐ، ܠܐ ܝܘܬ ܛܥܝܢܐ ܙܩܝܦܐ ܕܡܪܘܟ. By the way، ܦܘܪܩܢܐ ܐܝܟܐ ܝܠܗ؟ ܠܐܟܐ ܓܘ ܙܩܝܦܐ. ܩܐ ܒܘܬ ܕܐܗܐ ܟܠ ܦܘܠܚܢܐ ܕܥܒܕܢܗ ܒܫܘܗܪܐ، ܗܩܐ ܕܝܗ ܡܪܢ ܐܡܝܪܗ ܩܡ ܫܩܠܬ ܠܗ ܡܢ ܐܢܫ̈ܐ، ܟܣܠܝ ܐܝܬ ܠܘܟ ܗܩܐ. ܠܐ ܦܐܫ ܚܘܫܒܢܐ ܗܘ ܦܘܠܚܢܐ ܟܣܠܝ. ܐܚܟܝ ܐܝܓܗ ܕܥܒܕܬ ܠܗ ܘܐܬܢ ܡܘܟܦܐ ܓܢܘܟ، ܣܡܠܐ ܠܐ ܝܠܗ ܒܝܕܥܝܐ ܝܡܝܢܐ ܡܘ ܝܠܗ ܒܥܒܕܐ، ܒܛܫܘܐ ܕܥܒܕܬ، ܘܩܡ ܒܒܘܟ ܕܚܙܐ ܛܫܘܐ ܘܗܘ ܒܬ ܦܪܥ ܠܗ ܩܬܘܟ ܒܐܫܟܪܐ، ܗܝܓܗ ܗܩܘܟ ܒܬ ܩܒܠܬ ܠܗ ܡܢ ܡܫܝܚܘܟ، ܠܐ ܡܢ ܐܢܫ̈ܐ. Well, actually، ܐܝܓܗ ܕܩܘܒܠ ܠܘܟ ܡܢ ܡܫܝܚܐ، ܐܘܦ ܡܢ ܐܢܫ̈ܐ ܒܩܒܠܬ ܠܗ. حمل الصليب بالفكر. ܛܥܢܬܐ ܕܙܩܝܦܐ ܒܬܚܡܢܬܐ ܟܐ ܡܡܛܝܐ ܠܘܟ ܠܡܟܦܬܐ ܕܓܢܐ. ܛܥܢܬܐ ܕܙܩܝܦܐ بالنفس، ܒܓܢܐ، the soul، ܟܐ ܡܡܛܝܐ ܠܘܟ ܠܡܫܡܥܬܐ، obedience. ܐܝܓܗ ܕܐܝܐ ܓܢܘܟ ܡܬܬ ܠܗ ܬܚܘܬ ܕܐܘܐ ܙܩܝܦܐ، ܡܟܦܬ ܠܗ ܬܚܘܬ ܕܐܘܐ ܙܩܝܦܐ، ܗܝܓܗ ܒܗܘܬ ܡܫܡܥܢܐ. ܩܡܘܕܝ ܐܢܫ̈ܐ ܠܐ ܡܫܡܥܝ؟ ܡܢ ܣܒܒ ܗܠܐ ܓܢܝܗܝ ܝܠܗ ܚܠܝܬܐ ܩܐ ܓܢܝܗܝ. ܐܢܐ ܠܐ ܩܒܠܢ ܩܡܘ؟ Because ܒܩܝܬܐ ܝܠܗ ܠܐܝܩܪܝ. ܐܚܪܢ ܥܒܕܢܗ ܐܘܐ ܡܢܕܝ ܕܝܬ ܒܐܡܪܗ ܩܬܝ، ܐܘܐ ܝܠܗ ܒܩܝܬܐ ܠܐܝܩܪܝ ܘܡܟܘܦܐ ܡܢ ܐܝܩܪܐ ܕܝܝ. فمستحيل، impossible ܒܥܒܕܢܗ. ܓܢܝ ܝܠܗ ܛܝܡܢܬܐ. ܐܚܟܝ ܐܝܓܗ ܕܓܢܘܟ ܡܬܬ ܠܗ ܬܚܘܬ ܐܩܠܬ̈ܐ ܕܡܫܝܚܐ ܘܬܚܘܬ ܢܝܪܐ ܕܡܫܝܚܐ، ܗܝܓܗ ܒܬ ܗܘܬ ܡܫܡܥܢܐ ܘܩܒܠܢܐ، ܘܠܐ ܪܒܐ ܐܙܠܬ ܒܬܪ ܗܡܙܡܬܐ. ܗܘ ܡܢܕܝ ܕܗܘ ܦܩܝܕܐ ܩܬܘܟ ܒܥܒܕܬ ܠܗ ܒܗܣܢܝܘܬܐ، ܡܢ ܣܒܒ ܓܢܘܟ ܝܠܗ ܛܥܢܬܐ ܩܐ ܙܩܝܦܐ، ܘܙܩܝܦܐ ܝܠܗ ܡܟܦܬܐ ܕܓܢܐ. ܗܠ ܡܫܝܚܐ ܝܗܘܐ ܚܫܝܚܐ ܕܦܐܫ ܗܘܐ ܡܚܝܐ ܠܩܝܣܐ ܙܩܝܦܐ؟ ܚܣ ܠܝ. ܠܝܬ ܠܗ ܚܛܝܬܐ، ܠܐ ܝܠܗ ܥܒܝܕܐ ܚܛܝܬܐ، ܘܠܐ ܝܕܥ ܥܒܕ ܚܛܝܬܐ، ܠܐ ܓܘ ܬܚܡܢܝܬܗ، ܠܐ ܓܘ ܦܘܠܚܢ̈ܐ ܕܝܗ. ܠܐ ܝܠܗ ܚܫܝܚܐ ܕܦܐܫ ܗܘܐ ܡܚܝܐ ܥܠ ܕܐܗܐ ܙܩܝܦܐ، ܟܕ ܐܘܐ ܙܩܝܦܐ ܝܗܘܐ ܩܐ ܕܐܢܝ ܐܢܫ̈ܐ ܟܡ ܚܪܒܐ. ܐܝܢܐ ܩܡܘ ܩܒܠ ܠܗ ܕܡܐܬ ܒܕܐܗܐ ܐܘܪܚܐ؟ ܣܒܒ ܓܢܐ ܕܒܒܗ ܒܘܫ ܚܠܝܬܐ ܗܘܐ ܡܢ ܓܢܐ ܕܝܗ ܩܐ ܓܢܗ. ܡܢ ܗܕܟܐ ܡܘܟܦܐ ܠܗ ܓܢܗ ܘܡܘܬܒܐ ܠܗ ܬܚܘܬ ܦܘܩܕܢܐ ܕܒܒܗ ܫܡܝܢܐ. ܘܒܒܗ ܐܡܝܪܗ ܒܥܝܢܘܟ ܡܝܬܬ، ܐܡܝܪܗ ܒܒܝ ܗܘ ܪܙܝܘܟ ܠܐ ܪܙܝܝ. ܡܟܦܬܐ ܕܓܢܐ. ܐܝܐ ܓܢܐ ܝܕܥܝܬܘܢ ܡܘ ܐܝܐ ܒܥܝܐ ܠܗ ܚܕ ܬܝܒܬܐ ܝܪܝܟܬܐ. ܓܢܐ ܝܕܥܝܬܘܢ ܡܘ ܝܠܗ ܓܢܐ؟ Me, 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 me. ܐܢܐ، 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 ܐܢܐ. ܐܝܐ ܝܠܗ ܓܢܐ. ܐܝܐ ܐܢܐ ܣܛܝܡܬܐ ܝܠܗ ܩܐ ܐܢܐ ܘܩܐ ܟܠ ܚܕ ܡܢܕܝ ܕܚܕܪܘܢܐ ܕܐܢܐ. ܛܥܢܬܐ ܕܙܩܝܦܐ ܒܬܚܡܢܬܐ ܡܡܛܝܐ ܠܘܟ ܠܦܘܠܚܢܐ ܕܡܟܦܬܐ ܕܓܢܐ. ܛܥܢܬܐ ܕܙܩܝܦܐ ܒܓܢܘܟ ܡܡܛܝܐ ܠܘܟ ܠܡܫܡܥܬܐ ܠܐܠܗܐ. ܛܥܢܬܐ ܕܙܩܝܦܐ ܒܦܓܪܐ ܡܡܛܝܐ ܠܘܟ إلى ذبيحة الصليب، ܠܕܒܚܐ ܝܠܗ ܠܣܪܒܬܐ ܕܓܢܐ. ܐܝܓܗ ܕܛܥܢܬ ܠܗ ܙܩܝܦܐ ܒܦܓܪܘܟ، ܐܝܟܐ ܕܡܛܝܐ؟ ܠܕܒܚܬܐ. ܓܘ ܪ̈ܗܘܡܝܐ 12:1، ܒܐܡܪܐ ܝܠܗ: ܒܛܠܒܐ ܡܢܘܟܘܢ ܐܚܘܢܘ̈ܬܝ ܕܡܩܪܒܝܬܘܢ ܦܓܪܘܟܘܢ ܕܒܚܐ ܚܝܐ ܡܩܒܘܠ ܠܓܒܐ ܕܐܠܗܐ ܒܒܐ. ܡܩܪܒܘܢ ܦܓܪܘܟܘܢ ܕܒܚܐ ܚܝܐ. ܝܥܢܝ ܛܥܘܢ ܙܩܝܦܐ ܘܐܘܐ ܦܓܪܐ ܡܩܪܒ ܠܗ ܕܒܚܐ ܩܐ ܡܫܝܚܘܟ. ܒܣܡ ܦܘܠܒܪܐ. ܒܣܡ ܦܘܠܒܪܐ. ܡܘܚܒ̈ܝ، ܒܥܝܢܘܟܘܢ ܗܕܝܐ ܡܫܡܥܝܬܘܢ ܒܘܫ ܨܦܝܝ ܚܕܟܡܐ. ܐܗܐ التزام، obligation. ܝܥܢܝ I'm obliged، ܝܥܢܝ ܝܘܢ ܐܣܝܪܐ ܒܚܕ ܡܢܕܝ ܕܓܪܓ ܥܒܕܢܗ. ܐܗܐ ܐܣܝܪܬܝ ܒܕܗܘ ܡܢܕܝ ܕܓܪܓ ܥܒܕܢܗ، ܐܗܐ التزام، ܡܘܕܝ ܝܠܗ ܡܡܛܘܝܐ؟ ܡܡܛܘܝܐ ܝܠܗ ܠܐܘܪܚܐ ܕܗܘܢ ܒܓܘܓܐ ܓܘ ܚܝܘܬܝ. سلوكيات، behavior pattern. سلوكات ܕܝܝ، سلوك ܕܝܝ ܓܘ ܚܝ̈ܝ ܕܐܟܝ ܒܗܘܝ. ܐܚܪ ܐܝܓܗ ܕܗܘܬ ܐܣܝܪܐ ܒܚܕ ܡܢܕܝ ܩܕ ܥܒܕܬ ܠܗ، ܗܝ ܐܣܝܪܬܘܟ ܒܕܗܘ ܡܢܕܝ ܒܫܒܩ ܕܐܟܝ ܓܘܓܬܘܟ ܗܘܝܐ ܓܘ ܕܘܢܝܐ. ܐܢ ܟܠ ܚܕ ܡܢܕܝ ܟܣܠܘܟ ܝܠܗ ܕܐܟܝ ܕܗܘܝܐ، ܬܪܥܐ ܦܬܝܐ، I don't care، ܥܕܢܬܐ ܐܘܦ behavior ܕܝܘܟ، سلوك ܕܝܘܟ ܒܗܘܐ I don't care. ܝܥܢܝ ܩܬܘܟ ܠܝܬܢ فرق، ܗܘ club، ܗܘ pub، ܗܘ ܥܘܡܪܐ. It's all the same. ܐܚܟܝ ܐܢ ܐܡܪܬ ܐܢܐ ܝܘܢ ܐܣܝܪܐ ܒܕܐܝܐ ܕܘܟܬܐ، ܥܕܢܬܐ behavior ܕܝܘܟ، سلوك ܕܝܘܟ، ܠܐ ܡܨ ܫܒܩ ܠܘܟ ܕܐܙܠܬ ܚܕܐ ܕܘܟܬܐ ܐܚܪܬܐ، ܐܠܐ ܗܝ ܕܘܟܬܐ ܕܝܘܬ ܐܣܝܪܐ ܓܢܘܟ ܒܝܗ. ܡܢܝ ܝܬܘܢ ܝܠܗ؟ So ܐܝܓܗ ܕܐܝܬ ܥܒܕܐ التزام ܩܕ ܐܢܐ ܝܘܢ ܒܪܘܢܐ ܘܒܪܬܐ ܕܡܫܝܚܐ، ܙܩܝܦܐ ܕܡܫܝܚܐ ܝܘܢ ܛܥܝܢܐ ܘܒܓܘܓܐ ܒܬܪܗ، ܐܘܐ ܙܩܝܦܐ ܕܝܘܢ ܛܥܝܢܗ ܡܡܛܘܝܐ ܝܠܗ ܩܕ ܦܘܠܚܢܢܝ ܗܘܝܐ ܒܡܟܦܬܐ ܕܓܢܐ، ܠܐ ܒܫܘܗܪܐ. ܡܡܛܘܝܐ ܝܠܗ ܩܕ ܗܘܢ ܡܫܡܥܢܐ ܒܘܫ ܙܘܕܐ ܡܢ ܗܡܙܡܢܐ. ܡܡܛܘܝܐ ܝܠܗ ܩܕ ܓܪܓ ܕܒܚܢ ܠܗܘܢ ܚܝ̈ܝ ܩܐ ܒܘܬ ܚܛܪ ܕܡܫܝܚܐ. ܠܐ ܟܠ ܡܢܕܝ ܕܐܢܐ ܒܥܝܢ ܗܘܐ، ܚܘܫ ܗܘܝܐ ܐܝܟ ܕܡܫܝܚܐ ܒܥܐ، for a change. So ܐܝܓܗ ܕܝܘܢ ܒܓܘܓܐ ܒܕܐܢܐ أسس، ܒܕܐܢܐ ܒܢܝܢ̈ܐ، ܡܡܛܘܝܐ ܝܠܗ ܥܠ ܚܕ behavior. ܡܘܕܝ ܝܠܗ ܗܝ behavior؟ ܝܠܗ ܡܩܕܫܬܐ ܕܚܝ̈ܐ ܕܝܘܢ ܦܝܫܐ ܟܝܕܐ ܐܠܗ، ܝܢ ܐܠܗ. تقديس الحياة التي دعيتم إليها. ܝܠܗ ܡܩܕܫܬܐ ܕܐܢ ܚܝ̈ܐ ܕܦܝܫܠܘܟܘܢ ܩܪܝܐ ܟܝܕܐ ܩܐ ܕܐܢ ܚܝ̈ܐ. ܐܝܓܗ ܕܠܐ ܝܘܬ ܐܣܝܪܐ ܘܒܐܣܝܪܐ ܓܢܘܟ ܒܕܗܝ ܕܘܟܬܐ، ܦܬܚܐ ܝܘܬ ܚܕ ܬܪܥܐ ܪܒܐ ܡܙܕܝܢܐ ܩܐ ܓܢܘܟ. ܝܗܒܢܘܟܘܢ ܡܘܕܝ ܝܢܐ ܐܢ dangers، ܝܢ ܐܢ ܐܝܐ أخطار ܕܒܬ ܗܘܝ ܐܢ ܠܐ ܐܣܪܬ ܠܗ ܓܢܘܟ ܘܗܘܝ ܠܘܟ ܚܕ obligation ܝܢ ܚܕ التزام ܒܕܐܢܐ ܚܝ̈ܐ ܪ̈ܘܚܢܝܐ. ܚܕ، التذمر. ܬܪܝ، الهروب من المسؤولية. ܐܢܝ ܟܠܗ ܝܢܐ ܗܡܙܘܡܐ ܒܗܣ ܕܒܪܢܫܐ ܒܝܠܗ ܘܒܝܠ ܓܢܗ. المؤمن مع نفسه. التذمر، تذمر ܛܪܛܡܬܐ. ܗܪ ܗܘ ܛܪܛܘܡܐ. ܐܢܐ ܠܐ ܝܘܢ ܚܕܝܬܐ، ܐܢܐ ܠܐ ܝܘܢ ܚܕܝܐ، ܐܢܐ ܡܘܕܝ ܝܢܐ، I've had enough. ܚܕ ܐܢܫܐ ܕܠܐ ܗܘܝ ܠܗ أساس، ܗܪ ܗܘ ܛܪܛܘܡܐ. ܡܢ ܟܠ ܡܢܕܝ ܒܛܪܛܡ. ܠܐ ܗܘ مقتنع، ܠܐ ܗܘ راضي ܒܟܡܐ. ܐܝܢܐ ܐܢ ܡܬܬ ܠܘܟ أساس ܘܒܢܬ ܠܗ ܓܢܘܟ ܥܠܗ، ܒܗܘܬ ܛܥܢܢܐ ܕܡܢܬܐ ܥܠ ܟܠ أحوال ܕܥܒܪܬ ܓܘܗ. تذمر ܝܠܗ ܗܘ ܩܕܡܝܐ. الهروب من المسؤولية، ܥܪܩܬܐ ܡܢ responsibility. ܐܢܐ ܠܐ ܝܠܗ ܫܘܠܐ ܕܝܝ، ܠܝܬ ܠܝ ܫܘܠܐ. ܥܒܕ ܠܗ ܐܢܬ. ܐܢܐ ܟܠ ܐܢܐ ܫܢ̈ܐ ܗܪ ܐܢܐ ܡܦܠܚܬܐ، ܘܐܢܐ ܥܒܝܕܐ، ܘܐܢܐ ܘܐܢܐ. For a change, you do it. ܥܪܩܬܐ ܡܢ مسؤولية. ܗܠ ܐܟܐ ܘܒܣ. الكسل، ܬܢܒܠܘܬܐ. ܟܟܚ ܠܝ. ܐܕܝܘܡ ܒܥܝܢ ܕܢܚܢ ܗܠ ܣܥܬ 1 ܟܘܬܪܐ، ܐܘ ܕܡܪܥܫ ܠܝ ܒܩܛܠܢܗ. ܐܢܐ ܕܘܢ ܓܒܝܪܬܐ ܩܬܘܟ ܐܢ 40 ܫܢ̈ܐ ܠܐ ܒܣܐ؟ ܘܟܠ ܝܘܡ ܩܡܬܐ ܝܘܢ ܩܕܡܬܐ ܣܥܬ 5، ܐܕܝܘܡ ܠܐ ܩܝܡܢ. ܚܛܪܬ ܠܗ ܪܫܘܟ ܠܓܘܕܐ. ܘܒܪܘܢܐ ܕܒܒܘܟ ܟܐ ܡܪܥܫܬ ܠܝ ܣܥܬ، ܡܢ ܩܕܡ ܣܥܬ 1 ܟܘܬܪܐ. ܬܢܒܠܘܬܐ. العطف على الذات. ܒܟܝܬܘܟ ܥܠ ܓܢܘܟ. ܐܝ ܐܢܐ، ܓܪܐ ܐܢܐ. ܟܡܐ ܦܝܫ ܠܝ ܙܠܡܬܐ، ܘܟܡܐ ܦܝܫ ܠܝ ܙܠܝܡܐ. ܒܟܝܢ ܠܓܢܝ، ܡܘܚܒܢܚ ܓܢܝ، ܗܝܟ ܚܕ ܠܐ ܩܡ ܦܪܡܝ ܠܟ. ܗܝܟ ܚܕ ܠܐ ܩܡ ܦܪܡܝ ܠܟ. تنعيم الجسد. ܝܗܒܠܬܐ ܕܪܗܬܘܬܐ ܩܐ ܦܓܪܐ. ܟܘܡܐ ܕܒܥܐ ܦܓܪܐ، ܒܪܟ ܡܪܝ. ܒܥܝܬ ܐܙܠܬ party، ܕܚܠܬ ܠܘܟ ܚܛܪ ܐܚܘܢܝ. ܒܥܝܬ ܡܠܒܫܢܘܟ ܐܘܝܡܐ ܕ1000 ܕܘܠܪ̈ܐ ܘܐܢܐ ܬܘܬܐ ܠCentrelink، ܕܚܠܬ ܠܘܟ ܚܛܪ ܐܚܘܢܝ. ܒܥܝܬ ܚܕܪܬ ܡܒܣܡܬ، why not؟ ܦܓܪܐ ܟܘܡ ܕܒܥܐ، ܪܘܚܐ ܡܢܫܝ ܒܣܐ. ܐܢܫܐ ܚܕ ܓܗܐ ܚܝܐ، ܡܒܣܡ ܐܚܘܢܝ ܘܚܪܬܐ ܐܠܗܐ ܡܪܚܡܢܐ ܝܠܗ. ܐܘܦܢ ܩܠܝ ܠܢ ܬܡܐ barbecue ܥܒܕܝ ܠܢ ܓܘ ܓܗܢܐ، ܐܚܪܢܐ ܡܘ ܥܒܕܚ؟ ܐܡܝܪܗ ܣܡܝ ܝܥܩܘܒ، ܩܡ ܒܩܪܝ ܠܗ، ܐܡܝܪܗ ܐܝܬ ܗܘܐ ܐܬܘܪ̈ܝܐ ܓܘ ܓܗܢܐ؟ ܐܡܝܪܗ ܐܚܘܢܝ ܦܪܝܐ. حب الأناقة، ܚܘܒܐ ܕܦܠܛܢ princess. ܘ10 ܣܥܬ̈ܐ ܩܡ ܢܘܪܐ ܠܒܝܫܬܐ ܘܟܘܫܚܬܐ ܘܣܘܩܠܬܐ ܘܒܘܩܠܬܐ، ܝܒܐ ܡܘ، ܩܕ ܝܬܒܐ ܓܘ ܒܝܬܐ ܩܡ TV. ܟܠܗ ܐܢܐ ܡܘܕܝ؟ ܠܐ، ܐܝ ܡܚܒܢ ܗܘܝܢ ܚܠܘܬܐ ܟܠ ܥܕܢܐ ܘܟܠ ܙܒܢܐ. ܐܦܢ ܗܘܝܢ ܓܘ ܒܝܬܐ ܓܘ ܩܘܒܬܝ، ܒܣ ܒܥܝܢ ܗܘܝܢ ܡܫܘܝܟܬܐ ܘܣܘܩܠܬܐ ܘܒܘܩܠܬܐ. حب الأناقة، beauty. ܐܝܐ ܐܢ ܡܪܦܬ ܠܗ ܓܢܟ، ܐܝܐ ܝܠܗ ܪܒܐ ܒܣܝܡܬܐ. ܫܡܥܘܢ ܐܝܐ. ܐܝܓܗ ܕܠܐ ܗܘܝ ܠܘܟ ܐܣܣ ܚܝܠܢܐ، ܒܥܒܕ الهروب من الأعمال الحقيرة. ܥܪܩܬܐ ܡܢ ܫܘܠܢ̈ܐ ܟܘܦ̈ܐ. ܟܘܦ̈ܐ، ܝܕܥܝܬܘܢ ܡܢ ܟܘܦ̈ܐ؟ ܝܥܢܝ ܐܢ ܫܘܠܢ̈ܐ ܕܐܡܪܬ ܐܢܐ ܒܥܝܬ ܠܝ ܥܒܕܢ ܗܕܟܐ ܫܘܠܐ، ܐܢܐ ܒܪܬܐ ܕܦܠܢ ܟܘܟܒܝ 10 ܠܐܟܐ ܘ400 ܠܐܟܐ، ܐܢܐ ܒܥܒܕܢ ܗܕܟܐ ܫܘܠܐ. ܡܫܝܚܘܟ ܡܘ ܥܒܕ ܠܗ؟ ܐܢܬ ܡܢܝ ܝܘܬ ܩܕ ܠܐ ܡܟܦܬ ܠܗ ܓܢܘܟ ܐܝܟ ܡܫܝܚܘܟ؟ الهروب من الأعمال الحقيرة. ܚܕ ܪܒܢܐ ܒܐܡܪܢܘܟܘܢ ܡܘܚܒ̈ܝ، ܐܒܘܢܐ ܦܠܬܐܘܣ. ܐܒܘܢܐ ܦܠܬܐܘܣ، ܐܝ ܩܪܝ ܠܗ نسر البرية، ܝܗܘܐ ܫܢܬܐ 2010 ܡܘܢܝܚܐ ܝܠܗ ܗܘ ܒܪܢܫܐ. ܠܐ ܕܒܩܚ ܡܗܢܐ ܠܓܢܢ ܐܡܪܚ ܕܪܢ ܝܠܗ ܪܒܐ ܙܚܡܬ، ܕܪܐ ܕ21 ܝܘܚ، ܠܐ ܡܨܚ ܚܝܚ ܩܐ ܡܫܝܚܐ. ܐܘܐ ܒܪܢܫܐ ܗܘ ܡܚܕܝ ܕܝܘܟܘܢ، ܡܫܝܚܐ ܒܪܝܐ ܝܠܗ ܡܢ ܒܬܘܠܬܐ، ܐܘܐ ܒܪܝܐ ܝܠܗ ܡܢ ܒܒܐ ܘܡܡܐ. ܒܦܓܪܐ، ܒܪܢܫܐ، ܡܠܝܐ ܓܠܛܐ، ܡܠܝܐ ܒܨܘܪܝܬܐ، ܙܒܘܢ ܡܚܕܝ ܕܝܘܟܘܢ. ܐܝܢܐ ܚܝܐ ܠܗ ܚܕܟܡܐ ܚܝ̈ܐ ܡܘܚܒ̈ܝ، ܐܝ ܦܪܚ ܗܘܐ ܡܢ ܕܘܟܬܐ ܠܕܘܟܬܐ ܘܥܓܒܘܝܬ̈ܐ ܕܕܘܢܝܐ ܥܒܝܕܐ ܝܠܗ. 2010 ܝܠܗ ܡܘܢܝܚܐ. ܠܐ ܝܠܗ ܡܫܘܢܝܐ، ܝܠܗ ܩܕܝܫܐ ܚܝܐ. ܡܠܝܘܢ ܓܘ 100. ܠܐ 100 ܓܘ 100، ܡܠܝܘܢ ܓܘ 100. ܚܫ ܠܗ ܠܕܝܪܐ، ܥܪܩܬܐ ܡܢ ܫܘܠܢ̈ܐ ܟܘܦ̈ܐ. ܝܗܒܢܘܟܘܢ ܛܘܦܣܐ. ܚܫ ܠܗ ܠܕܝܪܐ ܚܕ ܝܘܡܐ ܒܓܘܝܐ ܕܚܕ ܪܒܢܐ، ܡܘܬܒܐ ܗܘܐ ܒܪܡܝܠܐ ܕܡܝܐ ܠܚܕ ܥܪܒܢܐ ܘܚܡܪܐ ܝܗܘܐ ܒܓܪܫܐ ܗܝ ܥܪܒܢܐ. ܠܒܘܠܐ ܡܝܐ ܠܕܝܪܐ. ܗܘ ܚܡܪܐ ܡܣܟܢܐ ܡܒܝܘܢܐ ܕܘܠܗ ܡܘܦܠܚܐ overtime، ܟܝܚܐ ܗܘ ܚܡܪܐ ܥܪܩ ܠܗ. ܡܣܩܕ ܠܗ، ܡܢ ܚܝܘ ܣܩܕ ܠܗ. ܥܪܩ ܠܗ ܗܘ ܚܡܪܐ. ܐܘܐ ܪܒܢܐ ܐܡܝܪܗ ܐܗܐ، ܣܛܡ ܠܝ ܐܢܐ. ܡܢܝ ܒܡܡܛܝ ܠܗܘܢ ܐܢܐ ܡܝܐ ܠܕܝܪܐ ܘܚܡܪܐ ܚܫ ܠܗ. ܐܬܐ ܠܗ ܐܘܐ ܩܕܝܫܐ، ܐܡܝܪܗ ܡܠܘܟ ܐܚܘܢܝ، ܡܘ ܝܠܗ ܩܨܬ؟ ܐܡܝܪܗ ܚܡܪܐ ܚܫ ܠܗ ܘܥܪܩ ܠܗ، ܘܐܢܐ ܡܝܐ ܡܝ ܡܡܛܝ ܠܗܘܢ ܠܕܝܪܐ. ܓܚܟ ܠܗ ܐܒܘܢܐ ܦܠܬܐܘܣ، ܐܡܝܪܗ ܠܝܬ ܠܘܟ ܫܘܠܐ ܐܚܘܢܝ، ܐܢܬ ܣܝ ܘܫܒܘܩ ܠܗ ܐܠܗܐ ܒܬܓܒܪ ܠܗ، ܠܐ ܬܚܡܢܬ، ܐܢܬ ܣܝ ܫܒܘܩ ܠܗ ܥܠܝ. ܐܡܝܪܗ ܡܘ ܝܠܗ ܡܥܢܐ ܫܒܘܩ ܠܗ ܥܠܝ؟ ܐܡܝܪܗ ܕܘܢ ܡܪܐ ܩܬܘܟ، ܐܢܬ ܠܝܬ ܠܘܟ ܫܘܠܐ، ܚܘܫ، ܐܢܐ ܫܒܘܩ ܠܗ ܥܠܝ، ܠܐ ܬܚܡܢܬ. ܐܡܝܪܗ أكيد؟ ܐܡܝܪܗ 100%. ܚܝܫܐ ܝܠܗ. ܚܪܬܐ ܗܘ ܩܕܝܫܐ ܒܝܠܗ ܒܠܒܪܝܢܗ، ܐܡܝܪܗ ܫܟܪܢܘܟ ܝܐ ܡܫܝܚܝ، ܩܒܘܠ ܒܐܬܝܐ ܩܬܝ ܗܝ ܦܪܣܬ ܕܗܘܢ ܚܡܪܐ ܕܡܪܡܝܢܐ. ܒܫܩܠܐ ܠܫܘܦܐ ܕܚܡܪܐ ܘܒܛܪܝܐ ܠܥܪܒܢܐ ܠܕܝܪܐ. ܥܪܩܬܐ ܡܢ ܫܘܠܢ̈ܐ ܟܘܦ̈ܐ، ܡܟܦ ܓܢܘܟ ܒܪܢܫܐ ܩܕ ܡܫܝܚܐ ܡܪܡ ܠܘܟ. ܡܟܦ ܓܢܘܟ. ܠܐ ܐܡܪܬ ܗܝܟ ܥܕܢܐ ܐܢܐ ܠܐ ܥܒܕܢ ܗܘܐ ܫܘܠܐ، ܐܘܐ ܠܐ ܝܠܗ ܩܬܝ، ܝܠܗ ܩܐ ܚܕ ܐܚܪܢܐ. ܒܠܟܐ ܕܝܗܘܐ ܡܢ ܡܫܝܚܐ ܕܘܠܬܐ ܚܙܢܐ ܦܝܫܐ ܝܗܒܠܬܐ ܩܬܘܟ ܩܡ ܡܚܬ ܠܗ ܒܪܦܣܐ. ܚܕ ܝܘܡܐ ܚܕ ܩܕܝܫܐ ܒܐܢܒܐ ܒܝܫܘܥ، ܐܡܝܪܗ ܡܫܝܚܐ ܩܬܝ ܦܠܢ ܕܘܟܬܐ ܒܥܝܐ ܒܐܬܐ ܒܬܦܩ ܒܝܢ. ܓܘܓܘܢ ܪܒܢܐ ܐܙܚ، ܡܫܝܚܐ ܐܡܝܪܗ ܠܦܠܢ ܕܘܟܬܐ ܒܬܦܩ ܒܝܢ. ܩܡ ܠܗܘܢ ܟܠܗ ܒܪܚܛܐ، ܒܪܚܛܐ ܩܕ ܐܙܠܝ ܚܙܝ ܡܫܝܚܐ. ܥܒܪܗܘܢ ܡܢ ܟܣ ܚܕ ܣܒܐ ܝܬܝܒܐ ܠܕܗܝ ܡܪܙܐ ܕܐܘܪܚܐ. ܒܣ ܡܢ ܦܪܦܠ ܠܗ ܐܡܝܪܗ ܦܪܦܘܠܢ ܒܝܘܟܘܢ ܐܝܟܐ ܝܬܘܢ ܒܪܚܫܐ؟ ܐܡܝܪܗܘܢ ܡܫܝܚܐ ܕܝܠܗ ܬܡܐ ܒܣܦܪܢ، ܒܥܝܚ ܐܙܠܚ ܚܙܚ ܠܗ. ܐܡܝܪܗ ܕܠܒܠܘ ܠܝ ܡܢܘܟܘܢ ܠܐ ܡܨܝܐ ܓܘܓܢ ܣܒܐ ܝܘܢ. ܐܡܝܪܗ ܕܝܚܘܫ ܕܝܚܘ ܠܐ ܝܠܗ ܥܕܢܐ ܕܝܘܟ، ܐܬܢ ܚܘ ܠܐ ܡܟܠܬܢ ܒܡܫܝܚܐ. ܟܠܗ ܚܝܫܐ ܝܢܐ. ܐܬܐ ܠܗ ܐܢܒܐ ܒܝܫܘܥ، ܗܘ ܐܚܪܝܐ ܝܗܘܐ ܐܢܫܐ ܓܘܪܐ ܒܫܢ̈ܐ ܝܗܘܐ ܡܣܟܢܐ، ܠܐ ܝܗܘܐ ܡܨܝܐ ܪܚܛ ܗܘܐ ܡܐܟ ܕܐܢܝ ܓܘܢܩ̈ܐ. ܐܬܐ ܠܗ ܗܘ ܐܚܪܝܐ ܓܘܫܩ ܠܗ، ܐܡܝܪܗ ܡܠܘܟ ܒܒܝ؟ ܐܡܝܪܗ ܒܪܘܢܝ، ܦܪܦܘܠܢ ܒܝܘܟ، ܡܪܚܡ ܥܠܝ، ܣܒܐ ܝܘܢ، ܕܠܒܠ ܠܝ ܡܢܘܟ ܐܝܓܗ ܕܝܘܬ ܒܐܙܠܐ. ܐܡܝܪܗ ܕܚܠܬ ܠܘܟ ܚܛܪ ܒܒܝ. ܟܦ ܠܗ ܐܢܒܐ ܒܝܫܘܥ، ܣܩ ܠܗ ܗܘ ܐܢܫܐ ܣܒܐ ܠܚܨܐ ܕܝܗ، ܘܐܦ ܗܘ ܣܒܐ. ܣܝܩܐ ܠܗ ܠܚܨܗ ܘܛܥܝܢܗ ܒܓܘܓܐ. ܚܪܬܐ ܐܩܠܬ̈ܐ ܕܗܘ ܣܒܐ ܝܗܘܐ ܩܡ ܥܝܢܐ ܕܐܢܒܐ ܒܝܫܘܥ. ܓܫܩ ܗܕܟܐ، ܐܝܢܐ ܫܘܦܐ ܕܒܪ̈ܝܢܬܐ ܕܒܙܡܪܐ ܕܡܫܝܚܐ، ܐܝܢܐ ܗܘ ܣܒܐ ܦܠܛ ܠܗ ܡܫܝܚܐ ܒܓܢܗ. ܐܡܝܪܗ ܡܫܝܚܐ ܒܥܝܬ ܚܙܝܬ ܠܗ، ܓܘ ܫܘܠܢ̈ܐ ܟܘܦ̈ܐ ܒܚܙܝܬ ܠܗ ܡܘܚܒ̈ܝ. ܗܘܝ ܚܡܪܐ ܩܬܗ. ܝܥܢܝ ܡܟܦ ܓܢܘܟ. ܐܢܫ̈ܐ ܠܐ ܝܢܐ ܦܪܝܡܐ ܐܝܓܗ ܕܝܢܐ ܫܡܝܥܐ ܡܢ ܡܪܝ ܡܪܝ ܐܢܐ ܝܘܢ ܚܡܪܐ ܕܡܪܬܝ ܡܪܝܡ، ܝܢ ܚܡܪܐ ܕܡܫܝܚܐ. ܩܒܘܠ ܐܝܐ ܚܠܐ ܕܡܛܝܐ ܒܐܝܕܐ ܕܚܕ ܐܢܫܐ ܩܕ ܗܘܐ ܚܡܪܐ ܩܕ ܛܥܢ ܩܐ ܝܫܘܥ ܢܨܪܝܐ ܝܢ ܝܡܗ ܩܕܝܫܬܐ. ܐܝܐ ܚܠܐ ܕܡܛܝܐ ܒܐܝܕܐ ܕܚܕ. ܐܚܬܘܢ ܦܪܡܘܝܐ ܝܬܘܢ ܐܝܟܐ ܝܠܗ ܩܨܬ. الهروب من الأعمال الحقيرة. ܐܝܓܗ ܕܝܘܬ ܗܘܝܐ ܪܘܦܝܐ. التمرد، ܒܗܘܝܐ ܝܘܬ عاصي، disobedient. إلقاء اللوم على الآخرين. ܕܪܝܬܐ ܕܠܘܡܐ ܥܠ ܐܚܪ̈ܢܐ، ܐܚܟܝ ܠܓܢܝ ܠܐ. ܐܝܓܗ ܕܗܘܝܬ ܪܘܦܝܐ ܓܢܗܐ ܕܟܠ ܝܠܗ، ܐܚܟܝ ܠܐ ܝܠܗ ܓܢܗܝ. ܐܢܐ ܠܝܬ ܠܝ ܫܘܠܐ. ܟܠ ܓܢܗܝ ܝܗܘܐ. ܐܝܐ ܒܥܝ ܠܘܟ ܒܠܓܢܘܟ. ܒܥܝ ܠܘܟ ܒܠܐܚܪ̈ܢܐ، ܡܘܕܝ ܝܠܗ ܗܘ ܐܣܘܪܐ، ܐܝ obligation ܕܐܝܬ ܠܘܟ ܐܣܝܪܐ ܝܘܬ ܒܝܗ، ܕܠܐ ܡܨܬ ܫܪܬܬ ܡܢܗ، ܒܥܝ ܠܘܟ ܒܠܐܚܪ̈ܢܐ، ܝܠܗ ܩܒܠܬ ܩܐ ܐܚܪ̈ܢܐ ܕܠܐ ܨܚܨܝܬܐ. قبول الآخرين بلا فحص. ܩܒܠܬ ܠܐܚܪ̈ܢܐ ܕܠܐ ܨܚܨܬ. ܘܠܐ ܟܝܟܬ ܘܚܙܬ ܐܘܐ ܡܘܕܝ ܝܠܗ ܘܐܨܠܗ ܡܐܝܟܐ ܝܠܗ ܘܦܨܠܗ ܡܐܝܟܐ ܝܠܗ. ܩܒܠܬ ܠܗ ܡܐܟ ܕܝܠܗ. ܣܒܒ ܡܫܝܚܐ ܩܡ ܩܒܠ ܠܘܟ ܡܐܟ ܕܝܘܬ. ܒܓܠܛܘܟ، ܒܫܚܬܘܟ، ܒܠܟܘܟ، ܒܠܘܡܘܟ، ܒܟܠ ܚܪܒܝܘܬܘܟ ܩܡ ܩܒܠ ܠܘܟ. ܠܐ ܝܠܗ ܠܐ ܐܡܝܪܐ ܩܬܘܟ ܕܚܘܫ ܡܕܪܣ ܓܢܘܟ، ܠܐ ܝܠܗ ܠܐ ܐܡܝܪܐ ܩܬܘܟ ܒܪܘܢܐ ܕܡܢܝ ܝܘܬ، ܡܢ ܡܘܕܝ ܐܨܠܐ ܝܘܬ، ܡܢ ܡܘܕܝ ܫܒܛܐ ܝܘܬ، ܠܐ، ܡܐܟ ܕܝܘܬ ܗܕܟܐ ܩܡ ܩܒܠ ܠܘܟ. ܘܡܙܒܛܬܐ ܠܕܐܢܐ ܚܒܪ̈ܢܐ، ܝܘܚܢܢ ܩܦܠܐܘܢ 3 ܓܪܓܐ ܕ16 ܕܝܠܗ ܩܢܛܪܘܢ، مركز، center ܕܟܬܒܐ ܩܕܝܫܐ ܟܠܗ، ܒܐܡܪܐ ܝܠܗ: وهكذا أحب الله العالم. ܘܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܕܝܗܒ ܠܗ ܠܒܪܘܢܗ ܕܒܚܐ. ܐܘܐ ܚܒܪܐ ܕܗܕܟܐ، هكذا، ܡܥܢܝܘܗ ܕܐܟܝ ܕܝܗܘܐ ܥܠܡܐ، ܒܫܚܬܗ، ܒܓܠܛܗ، ܒܒܨܝܪܘܬܗ ܩܡ ܩܒܠ ܠܗ ܐܠܗܐ، ܕܠܐ ܒܩܪܬܐ، ܕܠܐ ܨܚܨܝܬܐ، ܕܠܐ ܟܝܟܬܐ. ܐܚܢܢ ܓܪܓ ܥܒܕܚ ܠܗܘܢ ܟܠ ܐܢܫ̈ܐ scan ܡܢ ܩܕܡ ܕܐܡܪܚ ܚܕ ܚܒܪܐ. ܐܝܓܗ ܕܥܒܪܝ ܠܥܘܡܪܐ، ܕܐܟܝ ܝܕܥܬ ܕܐܟܝ ܥܒܕܚ ܠܗ scan؟ ܒܥܝܢܬܢ laser ܝܢܐ ܚܬܝ. ܡܢ ܐܩܠܬ̈ܐ ܗܠ ܪܫܐ. ܠܒܝܫܐ ܝܗܘܐ ܗܕܟܐ ܘܠܒܝܫܬܐ ܝܗܘܐ ܗܕܟܐ ܘܗܕܟܐ ܘܗܕܟܐ ܘܟܠ ܦܨܚܚ ܠܗ. ܘܕܘܢܐ ܝܬܝܒܐ ܓܘ ܥܘܡܪܐ. السلوك العملي ܓܘ ܕܐܝܐ ܐܘܪܚܐ، ܝܥܢܝ behavior ܕܝܘܟ، ܦܘܠܚܢܐ ܕܝܘܟ، attitude ܕܝܘܟ ܓܘ ܕܐܝܐ ܐܘܪܚܐ ܕܒܥܝ ܠܘܟ ܘܒܠܚܝܢܐ، ܝܠܗ ܡܩܕܫܬܐ ܕتقديس العلاقة الأخوية، ܡܩܕܫܬܐ ܕܝܣܘܪܐ ܕܐܚܘܢܘܬܐ. ܡܩܕܫܬܐ ܕܝܣܘܪܐ ܕܐܚܘܢܘܬܐ. ܐܚܪܬܐ ܒܥܝ ܠܘܟ ܒܠܓܢܘܟ ܡܩܕܫܬܐ ܕܚܝ̈ܐ ܕܝܘܬ ܦܝܫܐ ܟܝܕܐ ܥܠܝܗܝ. ܐܝܓܗ ܕܡܩܕܘܫܐ ܝܘܬ ܐܢ ܚܝ̈ܐ، ܝܥܢܝ ܡܢ ܡܩܕܘܫܐ؟ ܐܝܓܗ ܕܝܘܬ ܡܝܩܘܪܐ ܐܢ ܚܝ̈ܐ ܕܝܠܗ ܡܫܝܚܐ ܝܗܒܐ ܩܬܘܟ. ܐܚܪܢܐ ܠܐ ܒܛܪܛܡܬ، ܠܐ ܒܫܟܬ، ܠܐ ܒܩܘܠܬ، ܠܐ ܒܐܡܪܬ ܗܕܟܐ ܝܢ ܗܕܟܐ، ܡܢ ܣܒܒ ܦܪܡܬ ܩܕ ܐܢ ܚܝ̈ܐ ܕܝܠܗ ܝܗܒܐ ܡܫܝܚܐ ܠܐ ܝܢܐ ܚܫܝܚܐ ܥܠܝܗܝ. ܐܚܟܝ ܟܡܐ ܕܝܠܗ ܚܘܒܗ ܓܘܪܐ ܩܬܝ ܐܢܐ ܚܛܝܐ ܘܠܐ ܚܫܝܚܐ، ܩܡ ܝܗܒܠ ܠܝ ܚܕ ܡܢܕܝ ܠܝܬ ܠܗ ܛܝܡܐ ܟܡܐ ܕܝܠܗ ܛܝܡܢܐ. ܦܐ ܐܝܓܗ ܕܡܝܩܘܪܐ ܝܘܬ ܠܕܐܢ ܚܝܘܟ، ܒܬ ܡܝܩܪܬ ܠܟܠ ܦܘܠܚܢܐ ܕܥܒܕܬ ܠܗ ܒܡܫܝܚܐ ܓܘ ܕܐܢ ܚܝ̈ܐ. ܘܐܝܓܗ ܕܡܝܩܘܪܐ ܝܘܬ ܠܐܚܘܢܘ̈ܬܐ ܕܚܕܪܘܢܘܟ ܩܕ ܝܢܐ ܒܢܘܢ̈ܐ ܕܡܥܡܘܕܝܬܐ ܘܒܢܘܢ̈ܐ ܕܚܕ ܒܝܬܐ ܝܘܚ، ܐܝܓܗ ܒܬ ܡܩܕܫܬ ܠܝܣܘܪܐ ܕܝܠܗ ܒܝܠܘܟ ܘܒܝܠܝܗܝ. ܘܐܢ ܡܘܚܦܠ ܠܘܟ ܡܢ ܕܐܗܐ ܡܢܕܝ، ܒܬ ܦܝܫܬ ܡܘܚܦܠܐ ܩܡ ܡܪܝܐ ܐܠܗܐ. ܐܢ ܡܘܣܠܝ ܠܘܟ ܠܕܐܗܐ ܝܣܘܪܐ، ܒܬ ܦܝܫܬ ܡܘܣܠܝܐ ܩܡ ܡܪܝܐ ܐܠܗܐ. ܐܢ ܡܘܚܒ ܠܘܟ ܠܕܐܗܐ ܝܣܘܪܐ، ܡܪܝܐ ܐܠܗܐ ܒܬ ܒܥܝ ܠܘܟ. ܐܢ ܡܝܘܩܪ ܠܘܟ ܠܕܐܘܐ ܝܣܘܪܐ ܕܒܥܝ ܠܘܟ ܒܝܠ ܐܚܘܢܘ̈ܬܘܟ، ܒܬ ܡܝܩܪ ܠܘܟ ܡܫܝܚܐ. ܣܒܒ ܡܪܢ ܐܡܝܪܗ: ܒܥܝ ܠܫܒܒܘܟ ܐܝܟ ܓܢܘܟ. ܨܦܝܝ، ܡܘܕܝ ܝܠܗ danger؟ ܐܢ ܐܢܐ ܡܘܣܠܝ ܠܝ ܠܕܗܘ ܝܣܘܪܐ ܕܝܠܗ ܒܝܠܝ ܘܒܝܠ ܫܒܒܝ، ܒܝܠ ܐܚܘܢܘ̈ܬܝ ܟܪ̈ܣܛܝܢܐ، ܡܘܕܝ ܝܠܗ خطورة، danger ܕܐܘܐ ܡܢܕܝ؟ ܣܛܢܐ ܡܘܚܒ̈ܝ ܙܪܢܓ ܝܠܗ. ܐܝܓܗ ܕܚܙܐ ܠܗ، ܐܝܓܗ ܕܣܛܢܐ ܒܥܐ ܐܬܐ ܥܒܪ ܒܝܠ ܬܪܝ ܡܚܪ̈ܐ، ܒܝܠ ܬܪܝ ܐܚܘܢܘ̈ܬܐ، ܒܝܠ ܬܪܝ ܟܪ̈ܣܛܝܢܐ، ܝܕܥܝܬܘܢ ܒܡܘܕܝ ܐܘܪܚܐ ܡܚܪܘ؟ ܩܕܡܝܬܐ، إشارة ܒܙܪܥܐ الخصام. خصام ܡܘ ܝܠܗ؟ خصام ܝܥܢܝ ܟܝܪܬܐ، ܦܪܫܬܐ، ܝܘܢ ܠܐ ܗܡܙܡܢ ܐܚܪܢܐ ܡܢܝ. ܐܝܐ ܟܠܗ ܝܠܗ ܡܢ ܣܛܢܐ. Sorry ܣܛܢܐ ܝܥܢܝ، ܒܣ ܝܠܗ ܡܢܘܟ. ܐܝܐ ܝܠܗ ܟܠܗ ܡܢ ܣܛܢܐ، ܟܝܪܬܐ، الخصام، البغضة. بغضة ܝܠܗ ܣܢܝܬܐ. ܟܝܪܬܐ، ܣܢܝܬܐ، الوشاية، ܫܟܝܬܐ، ܐܙܠܢ ܫܟܢ ܥܠܗ، الحسد، ܒܚܠܬܐ، الغيرة المرة. حسد ܝܠܗ envy، ܒܣ غيرة ܝܠܗ jealousy، jealousy ܡܪܝܪܬܐ، تحزب، ܫܪܝ ܗܘܝܐ ܓܒ̈ܐ. ܐܝܐ group ܩܐ ܓܢܗ ܘܐܝܐ group ܩܐ ܓܢܗ. ܠܐ ܐܝܐ group ܒܚܒܛܐ ܓܘ ܕܐܝܐ group، ܘܠܐ ܐܝܐ group ܒܚܒܛܐ ܓܘ ܕܐܝܐ group. ܐܢܐ ܠܝܬ ܠܝ ܫܘܠܐ ܒܝܗ ܘܐܢܝ ܠܝܬ ܠܗܘܢ ܫܘܠܐ ܒܝܝ. ܟܠ ܚܕ ܩܐ ܓܢܗ. ܘܐܘܐ ܡܢܕܝ ܒܥܐ ܣܛܢܐ ܡܛܐ ܥܠܗ. ܡܢ ܣܒܒ ܐܝܓܗ ܕܥܒܕ ܠܘܟ ܚܕ ܒܢܘܫܘܟ، ܐܝܕܢ ܩܐ ܡܨܐ ܐܟܠ ܠܘܟ ܒܣܠܝܘܬܐ. تحزب. ܘܓܘ تحزب ܡܘܕܝ ܐܬܐ؟ تحزب ܝܥܢܝ ܡܘ؟ ܝܥܢܝ ܘܬܕ group، ܟܠ ܚܕ ܩܐ ܓܢܗ. ܐܢܐ ܐܝܐ ܘܐܝܐ ܘܐܝܐ ܡܘ ܕܠܐ ܝܘܚ؟ ܡܢ ܕܐܢܐ ܠܐ ܗܡܙܡܚ. ܐܝܓܗ ܕܝܬ ܥܒܕܐ تحزب ܡܘ ܝܠܗ ܗܘܝܐ؟ انشقاق، ܛܠܒܬܐ، division. ܘܓܘ ܛܠܒܬܐ، division، ܗܘܝܐ ܝܠܗ ܙܒܘܢܘܬܐ. ܐܢ ܠܐ ܡܝܩܪܬ ܠܕܗܘ ܐܣܘܪܐ ܕܝܠܗ ܒܝܠܘܟ ܒܝܠ ܐܚܘܢܘܟ، ܒܐܬܝ ܠܘܟ كبرياء. كبرياء ܝܠܗ self pride، ܫܘܗܪܐ، التعالي، ܪܡܘܬܐ، ܒܚܙܝܬ ܠܗ ܓܢܘܟ ܒܘܫ ܪܡܐ ܡܢ ܐܚܪ̈ܢܐ. الطمع، ܛܡܥܟܪܘܬܐ، ܐܘ ܛܡܥܟܪ. حب النصيب الأكبر، ܒܗܘܝ ܠܘܟ ܚܘܒܐ ܩܐ ܕܗܘ ܣܗܡܐ ܒܘܫ ܓܘܪܐ. ܝܕܥܬ ܡܘ؟ ܐܢܐ ܐܘܐ ܫܘܠܐ ܠܐ ܒܥܝܢ ܥܒܕܢ ܠܗ ܣܒܒ ܐܘܐ ܫܘܠܐ ܠܝܬ ܦܪܥ ܚܕ ܡܢܕܝ ܗܕܟܐ، ܝܥܢܝ ܙܥܘܪܐ ܝܠܗ. ܐܚܟܝ ܐܘܐ ܫܘܠܐ ܐܢ ܥܒܕܢ ܠܗ، ܐܘܐ ܒܘܫ ܐܝܬ ܠܗ ܫܘܦܐ ܓܘܪܐ، ܘܐܘܐ ܒܘܫ ܐܝܬ ܠܗ ܐܝܩܪܐ، ܘܐܘܐ ܐܢܫܐ ܒܘܫ ܒܚܙܝ ܠܝ ܓܘܗ. ܐܢܐ ܐܢ ܐܙܠܢ ܥܒܕܢ ܐܘܐ ܡܢܕܝ ܬܡܘܚܐ ܡܐ ܝܕܥ؟ ܕܘܢ ܛܫܝܐ ܒܬܪ ܣܬܪܐ. ܐܢܐ ܒܥܝܢ ܦܠܛܢ المنبر ܠܐܟܐ، on the pulpit، ܩܐ ܕܐܝܓܗ ܕܗܡܙܡܢ ܒܥܝܢ ܟܠܗ ܕܘܢܝܐ ܚܙܐ ܠܝ ܘܫܡܥ ܠܝ. ܫܪܢ ܛܥܘܝܐ ܒܬܪ ܕܗܘ ܣܗܡܐ ܓܘܪܐ، النصيب الأكبر. ܩܡܘܕܝ ܛܥܘܝܐ ܒܬܪ ܕܗܘ ܣܗܡܐ ܓܘܪܐ؟ ܡܢ ܣܒܒ ܠܐ ܡܩܘܕܫ ܠܘܟ ܠܕܗܘ ܐܣܘܪܐ ܕܝܠܗ ܒܝܠܘܟ ܒܝܠ ܐܚܘܢܘܟ. ܒܒܐ ܬܪܝ ܒܢܘܢ̈ܐ ܐܝܬ ܗܘܐ ܠܗ، ܠܘܩܐ 15. ܗܘ ܒܪܘܢܐ ܙܥܘܪܐ ܚܫ ܠܗ ܓܘ ܐܘܪܚܐ ܕܝܗ. ܐܡܝܪܗ ܒܒܝ، I don't wanna live with you anymore. ܒܥܝܢ ܐܙܠܢ. ܚܫ ܠܗ. ܚܪܬܐ ܒܬ ܕܥܪ ܠܗ ܗܘ ܒܪܘܢܐ ܙܥܘܪܐ. ܒܒܐ ܥܒܕܐ ܠܗ ܚܕ ܟܝܬܐ ܓܘܪܬܐ ܘܡܟܝܕܐ ܠܗ ܩܐ ܟܠܗ ܐܬܪܐ ܘܚܕܝܐ ܝܠܗ، ܒܪܘܢܗ ܡܝܬܐ ܗܘܐ ܘܐܟܝܠܐ ܘܬܠܝܩܐ ܘܦܝܫ ܠܗ ܡܘܫܟܚܐ. ܒܐܬܝܐ ܝܠܗ ܗܘ ܒܪܘܢܐ ܓܘܪܐ. ܐܡܝܪܗ ܒܒܝ، ܒܒܐ ܐܡܝܪܗ ܩܐ ܬܒܘܪ ܒܪܘܢܝ. ܐܡܝܪܗ ܠܐ ܥܒܪܢ. ܐܡܝܪܗ ܩܡܘ؟ ܐܡܝܪܗ ܒܒܝ ܚܙܝ، ܐܢܐ ܟܠܗ ܚܝܝ ܗܘܝܐ ܝܘܢ ܡܢܘܟ ܦܠܚܐ، ܘܒܐܝܐ ܦܠܚܐ ܩܬܘܟ. ܚܕ ܝܘܡܐ ܓܘ ܚܝܝ ܠܐ ܝܘܢ ܫܡܝܛܐ ܚܒܪܘܟ، ܐܦ ܚܕ ܥܙܐ ܠܝܬ ܝܗܒܐ ܩܬܝ ܕܚܕܡ ܡܢ ܚܒܪ̈ܘܬܝ. ܐܘܐ ܒܪܘܢܘܟ ܚܫ ܠܗ ܓܘ ܓܕܢ̈ܐ، ܘܫܡܘܟ ܩܡ ܡܚܪܒ ܠܗ. ܕܥܪܗ ܗܕܟܐ ܥܒܕܬ ܩܬܗ. ܟܠܗ ܐܝܐ ܟܝܬܐ ܘܐܘܐ ܚܠܘܠܐ ܓܘܪܐ، ܘܐܢܐ ܡܢ ܥܒܝܕܐ ܩܬܘܟ ܩܕ ܐܦ ܥܙܐ ܠܐ ܝܗܒܬ ܠܝ. ܐܡܝܪܗ ܒܪܘܢܝ، ܟܠ ܡܢܕܝ ܕܝܝ ܝܠܗ ܕܝܘܟ، ܐܚܟܝ ܓܪܓ ܚܕܚ، ܐܚܘܢܘܟ ܝܗܘܐ ܡܝܬܐ ܘܐܟܝܠܐ ܬܠܝܩܐ ܘܦܝܫ ܠܗ ܡܫܝܚܐ. ܚܕܝ ܡܢ ܒܒܘܟ. ܐܡܝܪܗ ܠܐ. ܩܡܘ؟ ܣܒܒ ܐܘܐ ܛܥܘܝܐ ܝܗܘܐ ܒܬܪ ܕܗܘ ܫܘܦܐ ܓܘܪܐ. ܣܒܒ ܡܒܝܘܢܐ، ܗܘ ܒܪܘܢܐ ܓܘܪܐ ܩܡܘ ܠܐ ܥܒܪܗ ܘܫܪܟ ܠܗ ܥܡ ܚܕܘܬܐ ܕܒܒܗ؟ ܣܒܒ ܡܒܝܘܢܐ ܒܬܠܩܬܐ ܕܐܚܘܢܗ ܗܘ ܒܣ ܦܝܫ ܠܗ ܚܙܝܐ ܓܘ ܫܟܠܐ. ܘܗܕܝܐ ܙܕܥ ܠܗ ܐܢ ܐܚܘܢܝ ܕܥܪ، ܗܕܝܐ ܐܢܫ̈ܐ ܐܚܪ̈ܢܐ ܠܐ ܐܚܟܝ ܗܘܝ ܓܫܘܩܐ ܥܠܝ ܘܒܚܩܪܐ ܒܝܝ ܘܒܙܡܪܐ ܒܝܝ، ܗܕܝܐ ܒܫܪܝ ܓܫܘܩܐ ܠܐܚܘܢܝ، ܐܢܐ ܐܚܪܢܐ ܫܘܦܝ ܒܨܪܗ. ܣܛܡܐ. ܛܠܦܬ ܓܘ ܥܕܬ̈ܐ ܘܓܘ ܒܬܘܬ̈ܐ ܘܓܘ ܚܝܘܬܐ ܟܠܗ ܡܢ ܒܬܪ ܕܐܗܐ ܡܢܕܝ ܝܠܗ ܡܘܚܒ̈ܝ. ܐܢܐ ܓܪܓ ܗܘܢ ܓܘ ܫܟܠܐ، ܠܐ ܚܕ ܐܚܪܢܐ. It is everywhere. It is everywhere. ܓܘ ܫܘܠܐ، ܓܘ ܒܝܬܐ، ܓܘ ܥܘܡܪܐ. ܟܠ ܚܕ ܢܦܝܠܐ ܝܠܗ ܒܥܝ ܫܩܠ ܗܘ ܟܘܪܣܝ ܓܘܪܐ. ܬܡܙ ܗܡܡܘܬ̈ܐ. ܐܚܟܝ ܬܡܙ ܠܗܘܢ ܐܢ ܗܡܡܘܬ̈ܐ ܒܠܒܐ ܡܠܝܐ ܡܢ ܚܘܒܐ ܩܐ ܡܫܝܚܐ. ܐܢܬ ܝܠܗ ܗܩܘܟ ܒܘܫ ܓܘܪܐ ܡܢ ܕܗܘ ܦܛܪܝܪܟܐ ܕܝܠܗ ܓܘ ܩܢܟܐ ܘܠܒܗ ܠܐ ܝܠܗ ܡܢ ܡܫܝܚܐ. ܠܐ ܛܥܘܬ ܒܬܪ ܫܘܦܐ، ܛܥܘܝ ܒܬܪ ܠܒܐ ܕܝܫܘܥ ܢܨܪܝܐ ܕܩܢܬ ܠܗ ܩܬܘܟ. ܠܐ ܝܠܗ ܒܝܕܥܝܐ، ܗܐ؟ ܠܐ ܝܠܗ ܒܝܕܥܝܐ. ܬܘܠ ܐܪܥܐ، ܐܝܢܐ ܬܘܠ ܐܪܥܐ ܒܚܘܒܐ. ܘܠܐ ܝܬܒܬ ܠܟܘܪܣܝ ܕܕܗܒܐ ܒܡܚܙܝܬܐ ܕܓܢܐ. Because at the end of the day، ܓܘ ܦܪܩܬܐ ܕܝܘܡܐ، ܟܠܢ ܝܘܚ ܐܙܠܢ̈ܐ ܡܘܚܒ̈ܝ، ܡܢܝ ܦܐܫ ܓܘ ܕܐܝܐ ܕܘܢܝܐ؟ ܗܝܟ ܚܕ ܠܐ ܦܐܫ. ܘܓܪܓ ܟܠܚ ܩܡ ܡܫܝܚܐ، ܐܕܝܐ ܐܢܬ ܡܘ ܒܐܡܪܚ ܩܬܗ؟ ܛܘܥܝ ܠܝ ܒܬܪ ܟܘܪܣܝ ܠܐ ܒܬܪܘܟ. ܪܥܝܐ ܛܒܐ ܐܡܝܪܗ ܬܪܝ ܚܒܪ̈ܢܐ، ܐܡܝܪܗ ܬܢܝ ܠܗܘܢ، ܒܥܝܢ ܠܗܘܢ ܗܘܝ ܡܟܝܟܢ̈ܐ ܕܓܢܐ ܕܐܟܝ ܕܐܢܐ ܝܘܢ ܡܟܝܟܢܐ ܕܓܢܐ، ܘܐܡܪܬ ܠܗܘܢ ܠܐ ܛܒܝ ܒܬܪ ܕܘܟܬܐ، ܛܒܝ ܒܬܪ ܡܪܐ ܕܕܘܟܬܐ. مشكلة ܕܝܢ ܐܕܝܘܡ ܛܒܘܝܐ ܝܘܚ ܒܬܪ ܫܘܦܢ̈ܐ، ܠܐ ܝܘܚ ܛܒܘܝܐ ܒܬܪ ܡܪܐ ܕܗܘ ܫܘܦܐ. ܒܒܐ ܫܢܘܕܐ ܐܡܝܪܗ ܠܗ ܚܕ ܚܒܪܐ ܪܒܐ ܛܝܡܢܐ. ܐܡܝܪܗ: ها لنا سنين عديدة وها نحن نخدم في بيت الرب. متى يأتي ذاك اليوم الذي فيه نخدم رب البيت؟ لا بيت الرب. ܐܢ ܫܢ̈ܐ ܝܘܚ ܥܒܕܐ ܚܠܡܬ ܓܘ ܒܝܬܐ ܕܡܪܝܐ، ܐܝܡܢ ܒܐܬܐ ܗܘ ܝܘܡܐ ܕܥܒܕܚ ܚܠܡܬ ܩܐ ܡܪܐ ܕܒܝܬܐ، ܠܐ ܩܐ ܒܝܬܐ ܕܡܪܐ، ܩܐ ܡܪܐ ܕܒܝܬܐ. A huge difference ܝܠܗ ܒܝܠ ܐܢܐ ܥܒܕܢ ܚܠܡܬ ܓܘ ܥܘܡܪܐ ܘܒܝܠ ܥܒܕܢ ܚܠܡܬ ܩܐ ܡܫܝܚܐ ܡܪܐ ܕܥܘܡܪܐ. ܗܘ ܕܥܒܕ ܚܠܡܬ ܓܘ ܥܘܡܪܐ ܒܣ، ܐܝܓܗ ܕܗܘ ܫܘܠܐ ܦܐܫ ܫܩܝܠܐ ܡܢܗ، ܐܦ ܩܐ ܡܪܐ ܕܥܘܡܪܐ ܝܣܪܗ. ܐܚܟܝ ܗܘ ܕܥܒܕ ܚܠܡܬ ܩܐ ܡܪܐ ܕܥܘܡܪܐ، ܐܘܦܢ ܥܘܡܪܐ ܟܠܗ ܫܩܠܝ ܠܗ ܡܢܗ، ܐܘܢ ܗܪ ܒܗܘܐ ܫܟܪܢܐ ܘܛܥܢܢܐ ܕܡܢܬܐ، ܣܒܒ ܕܘܟܬܐ ܠܐ ܗܡܐ ܠܗ، ܟܐ ܗܡܐ ܠܗ ܡܪܐ ܕܕܘܟܬܐ ܗܘܐ ܡܢܗ. ܠܐ ܗܝ ܕܘܟܬܐ ܡܘܚܒ̈ܝ. ܩܐ ܒܘܬ ܕܐܗܐ ܠܐ ܐܣܪܝܬܘܢ ܠܗ ܓܢܘܟܘܢ ܒܥܘܡܪܐ ܘܒܟܣܝ ܒܬܪ ܚܡܪ. ܐܣܪܝܬܘܢ ܠܗ ܓܢܘܟܘܢ ܒܡܫܝܚܐ، ܩܕ ܚܪܬܐ ܝܕܥܝܬܘܢ ܕܐܟܝ ܐܣܪܝܬܘܢ ܠܗ ܓܢܘܟܘܢ ܒܥܘܡܪܐ. ܣܛܝܡܐ ܝܢܐ ܕܘܢܝܐ ܡܢ ܒܬܪ ܕܐܢܝ ܟܣܝ ܒܬܪ ܚܡܪ. ܡܫܝܚܐ ܝܠܗ؟ ܦܦܐ ܝܢܐ ܝܬܝܒܐ ܫܘܦܐ ܕܡܫܝܚܐ. ܡܢ ܗܕܟܐ ܝܠܗ ܕܘܢܝܐ ܒܩܝܕܐ. ܨܠܝ ܐܢܝ ܦܦܘ̈ܬܐ ܘܟܠܢ ܐܚܢܢ، ܗܐ؟ ܨܠܚ ܡܢ ܕܗܘ ܟܘܪܣܝ ܕܫܘܒܗܪܐ، ܡܢ ܕܗܘ ܣܘܣܐ ܕܣܛܢܐ، ܘܡܟܦܚ ܪܫܢ ܩܐ ܡܫܝܚܐ، ܫܒܩܚ ܡܫܝܚܐ ܗܘ ܝܬܝܒܐ ܥܠ ܕܗܘ ܕܘܟܬܐ ܕܝܠܗ ܗܝ ܒܣ ܚܫܚܬܐ ܩܬܗ، ܘܗܝ ܝܠܗ ܕܘܟܬܐ ܕܝܗ. ܗܝ ܥܕܢܬܐ ܟܠ ܡܢܕܝ ܒܗܘܐ ܒܣܝܡܐ. ܘܟܠ ܚܕ ܓܘܢ، ܐܢ ܝܘܬ ܝܡܐ، ܐܢ ܝܘܬ ܒܒܐ، ܐܢ ܝܘܬ ܚܬܐ، ܐܢ ܝܘܬ ܐܚܘܢܐ، ܐܢ ܝܘܬ ܓܘ ܫܘܠܐ، ܐܢ ܝܘܬ ܚܒܪܐ، ܫܒܒܐ، ܟܠ ܕܝܘܬ، ܡܨܠܝ، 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 ܡܨܠܝ ܓܢܘܟ. ܗܘܝ ܠܢ حب الرئاسة، ܚܘܒܐ ܕܡܕܒܪܢܘܬܐ. ܒܥܝܢ ܗܘܢ ܐܢܐ Mister President. ܐܢܐ ܐܢ ܠܐ ܝܗܒܝ ܠܝ ܫܘܠܐ ܕpresident، ܐܢܐ ܠܐ ܥܒܪܢ ܗܘܢ member. Because ܓܕܐ ܩܬܝ ܠܐ ܡܐܟܠ ܠܚܡܐ، ܐܢܐ ܒܥܝܢ ܟܘܟܒܐ ܠܐܟܐ. So ܝܢ ܝܗܒܝܬܘܢ ܠܝ ܫܘܠܐ ܕpresident، ܝܢ I'm not gonna do the job. حب الرئاسة. تنافس على الظهور. Do they sound familiar ܐܢܝ ܡܢܕܝܢ̈ܐ؟ تنافس، competition، ܥܠ ܡܢܝ ܦܠܛ ܓܘ ܫܟܠܐ. ܥܒܕܚ compete. ܝܥܢܝ ܐܕܝܐ ܡܓܪܫܚ ܫܟܠܐ، ܐܢܐ ܒܐܬܢ ܬܢ، ܠܐ، ܠܐ، ܠܐ. ܒܥܝܢ ܐܢܐ ܟܠܢ، ܐܝ ܡܢܫܝ ܒܣܘ. ܟܡܐ ܐܝܬܢ competition ܓܘ ܕܐܝܐ ܕܘܢܝܐ؟ ܗܐ؟ ܡܠܝܬܐ. ܐܝܟܐ ܕܦܬܠܬ ܠܗ ܒܠܘܟ. ܐܘܐ ܥܒܕܐ compete ܡܢ ܕܐܘܐ. ܐܘܐ ܥܒܕܐ منافسة ܡܢ ܕܐܘܐ. ܐܝ ܚܙܝ ܐܘܐ ܙܒܢ ܠܗ ܒܝܬܐ، ܐܢܐ ܒܙܒܢܢ ܩܨܪ. ܐܝ ܚܙܝ ܚܠܘܠܐ ܕܐܝܐ 40,000 ܚܘܪܓ ܠܗ، ܐܢܐ ܒܥܒܕܢ ܠܗ 50,000. ܚܙܝ ܐܗܐ ܟܝܕܐ ܗܘܐ 700 ܐܢܫܐ، ܐܢܐ 1700. ܚܙܝ ܐܘܐ ܙܒܝܢܐ ܗܘܐ ܩܐ ܛܠܝܒܬܗ diamond ring 10,000، ܡܝܬܐ ܡܟܦܢܐ، ܐܢܐ ܒܙܒܢܢ ܠܗ ܒ30,000. Competition. ܘܒܬܪ ܚܕ ܝܪܚܐ ܪܦܝ ܠܗܘܢ ܐܘܕܠܐ. ܟܠܗ ܗܝ ܓܝܪܐ ܘܥܒܝܪܐ ܘܚܘܪܓ ܠܗܘܢ ܡܣܟܢܐ 100,000 ܠܚܠܘܠܐ، ܒܬܪ ܚܕ ܝܪܚܐ ܩܡ ܛܠܥ ܠܗ ܒܪܐ. ܚܕ ܡܢܕܝ ܕܠܐ ܝܠܗ ܒܢܝܐ ܥܠ ܡܫܝܚܐ will not last. Okay. ܚܒܪܐ ܐܚܪܝܐ. ܝܣܘܪܘܟ ܒܝܠܘܟ ܒܐܠܗܐ. ܗܘ ܝܣܘܪܐ، ܗܝ obligation. ܒܐܡܪܐ ܝܠܗ، ܐܢ ܐܝܬܢ ܚܕ ܐܢܫܐ ܕܠܐ ܒܥܐ ܩܐ ܝܫܘܥ ܡܫܝܚܐ، ܗܘ ܡܘܚܪܡܐ. ܟܬܒܐ ܩܕܝܫܐ ܝܠܗ ܒܐܡܪܐ. ܐܢ ܐܝܬܢ ܚܕ ܐܢܫܐ ܕܠܐ ܝܠܗ ܒܥܝܐ ܩܐ ܝܫܘܥ ܡܫܝܚܐ، ܗܘ anathema، محروم، excommunicated. ܝܠܗ ܗܘ ܡܢܕܝ ܟܡ ܚܪܒܐ ܕܐܬܝܐ ܒܪܫ ܚܕ ܒܪܢܫܐ. ܐܚܟܝ ܡܢܝ ܝܠܗ ܗܘ ܕܠܐ ܒܥܐ ܩܐ ܡܫܝܚܐ ܒܬ ܗܘܐ ܡܘܚܪܡܐ؟ ܝܠܗ ܗܘ ܐܢܫܐ ܕܙܒܢ ܠܗ ܓܢܗ ܘܝܣܪܗ ܩܐ ܒܪܝܢܐ ܕܝܗ. ܣܒܒ ܐܣܣ ܕܟܠ ܡܢܕܝ ܝܠܗ ܐܝܓܗ ܕܒܢܝܬ ܠܗ ܓܢܘܟ ܥܠ ܚܘܒܐ ܕܐܠܗܐ. ܐܝܓܗ ܕܐܠܗܐ ܠܝܬ ܓܘ ܚܝܘܟ، ܚܘܒܐ ܕܐܠܗܐ ܠܝܬ ܓܘ ܚܝܘܟ، ܗܝ ܥܕܢܬܐ ܝܘܬ ܩܛܝܥܐ ܡܢ ܟܠ ܡܢܕܝ ܫܦܝܪܐ. ܠܐ ܝܠܗ ܕܝܠܗ ܐܘܢ ܒܩܛܝܘܟ، ܐܢܬ ܝܘܬ ܒܩܛܝܐ ܓܢܘܟ ܒܓܢܘܟ. ܐܠܗܐ ܝܠܗ أساس. ܐܢ ܠܝܬ ܐܠܗܐ، ܠܝܬ ܗܝܟ ܡܢܕܝ. Nothing exists. ܐܘܦ ܐܢ ܗܘܬ ܚܝܐ، ܝܘܬ ܡܝܬܐ. ܐܝܓܗ ܕܚܕ ܐܢܫܐ ܐܬܐ ܐܡܪ ܠܝܬ ܐܠܗܐ، ܝܠܗ ܒܐܡܪܐ ܩܐ ܓܢܗ I do not exist. ܐܝܬܢ ܐܢܝ ܐܢܫ̈ܐ ܕܠܐ ܗܡܢܝ ܒܐܠܗܐ، ܟܐ ܒܩܪܝ ܚܕ ܒܘܩܪܐ، ܘܒܠܟܐ ܕܚܕ ܚܕ ܓܗܐ ܒܩܪܝ ܠܗ ܒܗܕܟܐ، ܒܡܣܚܪܬܐ ܝܢ باستهزاء. ܟܐ ܬܢܝ، okay، ܐܚܬܘܢ ܟܐ ܐܡܪܝܬܘܢ، ܐܚܬܘܢ ܟܪ̈ܣܛܝܢܐ، ܟܐ ܐܡܪܝܬܘܢ ܐܝܬܢ ܐܠܗܐ ܘܝܠܗ ܟܠܗ ܚܘܒܐ ܘܝܠܗ ܟܠܗ ܚܝܠܢܐ ܘܗܘ ܝܠܗ ܚܟܡܢܐ ܥܠ ܟܠ ܚܕ ܡܢܕܝ. ܨܦܝܝ، ܐܢ ܝܬܘܢ ܒܐܡܪܐ ܐܝܬܢ ܐܘܐ ܐܠܗܐ ܕܝܠܗ ܟܠܗ ܚܘܒܐ ܘܝܠܗ ܚܟܡܢܐ ܥܠ ܟܠ ܡܢܕܝ ܘܡܨܝܢܐ ܥܠ ܟܠ ܡܢܕܝ، ܒܣ ܩܡܘ ܟܠܗ ܐܗܐ ܒܝܫܘܬܐ ܐܝܬ ܓܘ ܕܘܢܝܐ؟ Why is this all evil in the world? ܟܐ ܝܠܗ ܐܘܐ ܐܠܗܐ ܕܝܠܗ ܚܘܒܐ ܘܝܠܗ ܚܟܡܢܐ ܘܡܨܝܢܐ ܥܠ ܟܠ، ܠܐ ܡܨܐ ܡܟܠܝ ܠܗ ܐܝܐ ܒܝܫܘܬܐ؟ ܐܝܓܗ ܕܝܘܬ ܒܩܘܪܐ، ܐܝܐ ܒEnglish ܐܬܝܐ ܣܘܕܢܬܐ. If you are saying that there is evil, then you are assuming there is good. If you are assuming there is evil, if you are saying there is evil, ܐܝܬ ܒܝܫܘܬܐ, then you are assuming there is good. ܣܒܒ ܐܢ ܠܝܬ ܗܘܐ ܡܢܕܝ ܨܦܝܝ، ܐܢ ܠܝܬ ܗܘܐ ܛܒܬܐ، ܠܝܬ ܗܘܐ ܒܝܫܘܬܐ. ܡܐܝܟܐ ܝܕܥ ܠܘܟ ܐܝܬ ܗܘܐ ܒܝܫܘܬܐ؟ ܣܒܒ ܡܒܝܘܢܐ ܐܦ ܙܐ ܒܐܡܪܐ ܕܐܝܬܢ ܛܒܬܐ، ܐܝܬܢ ܨܦܝܘܬܐ. ܡܢ ܗܕܟܐ ܒܐܡܪܐ ܕܐܝܬܢ ܒܝܫܘܬܐ. So ܐܝܓܗ ܕܝܘܬ ܥܒܕܐ assume ܩܕ ܐܝܬܢ good، ܒܐܡܪܐ ܕܐܝܬ ܒܝܫܘܬܐ. So ܥܒܕܬ assume ܐܝܬܢ good. Then if you're assuming there is good and evil, then you are assuming there is a moral law. قانون أخلاقي. ܣܒܒ ܐܢ ܠܐ ܗܘܐ قانون أخلاقي، moral law، ܡܐܝܟܐ ܡܨܬ ܗܘܐ ܦܪܫܬ ܗܘܐ ܒܝܠ ܛܒܬܐ ܘܒܝܫܬܐ؟ So ܐܝܓܗ ܕܝܘܬ ܒܐܡܪܐ ܐܝܬܢ moral law، قانون أخلاقي، ܡܥܢܝܘܗ ܝܘܬ ܥܒܕܐ assume ܩܕ ܐܝܬܢ moral law giver، ܝܗܒܢܐ ܕܐܘܐ ܩܢܘܢܐ أخلاقي ܝܢ moral. ܐܚܟܝ ܒܕܪܐ ܕܚܪܬܐ ܒܐܡܪܐ ܠܝܬ ܐܠܗܐ. So ܒܐܡܪܐ ܝܘܬ ܩܕ ܠܝܬܢ moral law giver. So ܐܝܓܗ ܕܝܘܬ ܒܐܡܪܐ ܠܝܬܢ moral law giver، ܡܥܢܝܘܟ ܒܐܡܪܐ ܝܘܬ ܐܦ ܙܐ ܥܒܕܬ assume ܩܕ ܠܝܬܢ moral law. So since there is no moral law, so there is no good. And if there is no good, there is no evil. Then what is your question? ܚܘܒܐ ܡܘܚܒ̈ܝ، ܚܘܒܐ ܕܐܠܗܐ ܝܠܗ أساس. ܐܝܓܗ ܕܝܘܬ ܒܣܪܒܐ ܩܐ ܐܠܗܐ، ܝܘܬ ܒܣܪܒܐ ܩܐ ܟܠ ܚܕ ܡܢܕܝ ܐܚܪܢܐ ܫܦܝܪܐ ܓܘ ܕܐܗܐ ܐܝܬܘܬܐ ܟܠܗ. ܘܕܐܟܝ ܗܘܝܐ ܝܣܘܪܘܟ، سلوكيات ܕܝܘܟ، behavior ܕܝܘܟ ܥܡ ܕܐܠܗܐ؟ ܨܠܘܬܐ، ܚܪܬܐ ܨܠܘܬܐ، ܚܪܬܐ ܨܠܘܬܐ. ܣܝܪܬܘܟ ܒܐܠܗܐ ܘܓܘܓܬܘܟ ܥܡ ܕܐܠܗܐ ܝܠܗ ܒܨܠܘܬܐ. الصلاة ثم الصلاة ثم الصلاة. ܨܠܘܬܐ، ܚܪܬܐ ܨܠܘܬܐ ܘܚܪܬܐ ܨܠܘܬܐ. ܐܝܟ ܕܝܠܗ ܒܐܡܪܐ ܟܬܒܐ ܩܕܝܫܐ ܒܣ ܡܫܝܚܐ: أما أنا فصلاة. ܐܝܢܐ ܐܢܐ ܝܘܢ ܨܠܘܬܐ. ܡܫܝܚܐ ܠܐ ܡܨܠܝ ܗܘܐ، ܡܫܝܚܐ ܝܗܘܐ ܒܓܢܗ ܨܠܘܬܐ. ܝܥܢܝ ܚܕ ܐܚܟܝ ܝܗܘܐ ܐܣܝܪܐ ܒܐܠܗܐ، ܗܘܐ ܠܗ ܟܠܗ ܥܡ ܕܐܠܗܐ، ܗܘܐ ܠܗ ܟܠܗ ܨܠܘܬܐ. ܐܗܐ ܝܠܗ ܗܝ علاقة، ܗܝ relationship ܕܗܘܬ ܥܡ ܕܒܪܝܢܘܟ. ܐܝܓܗ ܕܫܪܬ ܩܪܒܘܢܐ ܠܡܫܝܚܐ ܡܘܚܒ̈ܝ، ܝܗܒܢܘܟܘܢ ܚܕ فكرة ܕܐܟܝ ܝܥܢܝ ܒܗܘܝܬܘܢ ܨܠܘܬܐ. ܒܗܘܬ ܐܝܟܐ ܕܗܘܬ ܝܬܝܒܐ، ܡܫܝܚܐ ܠܐ ܦܠܛ ܡܢ ܓܘ ܡܘܚܘܟ، ܡܢ ܓܘ ܠܒܘܟ. ܠܐ ܡܢܫܬ ܠܗ. ܐܝܟܐ ܕܗܘܬ. ܒܗܘܬ ܝܬܝܒܐ ܐܢܫܐ ܗܡܙܘܡ ܡܢܘܟ. ܐܢܫܐ ܗܡܙܘܡ ܡܢܘܟ ܘܐܢܬ ܗܡܙܘܡ ܥܡ ܡܫܝܚܐ. ܐܢܝ ܝܗܘܐ ܫܩܠܐ ܡܢܘܟ، ܐܢܬ ܓܘ ܚܕ ܕܘܢܝܐ ܐܚܪܬܐ. ܐܝܐ ܝܠܗ ܗܘ ܒܪܢܫܐ ܕܡܛܐ ܝܗܘܐ ܨܠܘܬܐ. ܝܥܢܝ ܝܫܘܥ ܢܨܪܝܐ ܒܗܘܐ ܗܝ ܢܦܣ، ܗܝ ܪܓܫܬܐ، ܗܝ ܩܝܡܬܐ، ܗܝ ܦܬܚܬܐ ܕܥܝܢܐ، everything ܒܗܘܐ ܡܫܝܚܐ. ܐܝܓܗ ܕܒܪܢܫܐ ܡܛܐ ܥܠ ܕܐܝܐ درجة، ܒܐܡܪ ܩܐ ܛܘܪܐ ܫܢܝ ܡܐܟܐ، ܛܡ، ܫܢܐ. ܒܐܡܪ ܩܐ ܕܐܘܐ ܩܘܡ ܡܐܟܐ، ܛܡ، ܩܡ ܠܗ. ܓܪܒܚ ܡܘܚܒ̈ܝ، ܝܣܘܪܐ ܒܝܠܝ ܘܒܝܠ ܓܢܝ، ܗܘܢ ܛܥܝܢܐ ܙܩܝܦܐ ܒܬܚܡܢܝܬܝ. عمل التواضع، the deed of humility. ܦܠܘܚ ܦܘܠܚܢܐ ܕܗܘܬ ܛܫܝܐ ܓܘܗ، ܠܐ ܡܚܙܬ ܓܢܘܟ. ܝܣܘܪܘܟ ܒܝܠܘܟ ܘܒܝܠ ܐܚܪ̈ܢܐ، ܐܚܘܢܘ̈ܬܘܟ، ܝܘܚ ܟܠܢ ܒܢܘܢ̈ܐ ܕܡܥܡܘܕܝܬܐ ܩܕܝܫܬܐ، ܘܡܥܡܘܕܝܬܐ ܩܡ ܥܒܕܐ ܠܢ ܟܠܢ ܚܕ ܓܘ ܦܓܪܐ ܕܡܫܝܚܐ. ܠܝܬܢ ܚܕ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ ܘܒܘܫ ܓܘܪܐ ܡܢ ܕܗܘ ܐܚܪܢܐ. ܟܠܢ ܝܘܚ equal، برابر. ܐܣܘܪܘܟ ܒܝܠܘܟ ܘܒܝܠ ܐܠܗܐ ܝܠܗ ܒܢܝܐ ܥܠ ܚܘܒܐ، ܘܓܘܓܬܘܟ ܓܘ ܚܘܒܐ ܝܠܗ ܨܠܘܬܐ. ܨܠܘܬܐ ܝܠܗ ܐܝܓܗ ܕܐܡܪܬ ܡܫܝܚܝ ܒܥܝܢܘܟ، ܘܐܦ ܙܐ ܨܠܘܬܐ ܝܠܗ ܐܝܓܗ ܕܬܦܩܬ ܒܚܕ ܐܢܫܐ ܡܪܝܥܐ ܓܘ hospital. ܐܦ ܐܝ ܝܠܗ ܨܠܘܬܐ. ܟܠ ܚܕ ܦܘܠܚܢܐ ܕܗܘܐ ܡܫܝܚܐ ܦܝܫܐ ܚܩܝܪܐ ܓܘ ܕܗܘ ܦܘܠܚܢܐ ܝܠܗ ܨܠܘܬܐ. ܐܝܓܗ ܕܫܕܪܬ ܐܪܘܢܐ ܩܐ ܚܕ ܐܢܫܐ ܟܦܝܢܐ ܓܘ عراق ܘܓܘ ܣܘܪܝܐ ܘܓܘ أردن، ܐܝܟܐ ܕܝܠܗ، ܓܘ ܐܦܪܝܩܐ، ܐܝܟܐ ܕܝܠܗ، ܐܝܓܗ ܕܫܕܘܪܬ ܗܘ ܐܪܘܢܐ ܒܚܘܒܐ ܕܡܫܝܚܐ، ܝܘܬ ܡܨܠܘܝܐ ܩܐ ܡܫܝܚܐ. ܘܐܝܓܗ ܕܒܟܠܝܐ ܝܘܬ ܓܘ ܥܘܡܪܐ ܘܒܐܡܪܐ ܝܘܬ ܒܒܢ ܕܝܠܗ ܓܘ ܫܡܝܐ ܦܐܫ ܡܩܘܕܫܐ ܫܡܘܟ، ܐܦ ܙܐ ܐܝܐ ܝܠܗ ܚܕܬܐ ܗܪ ܐܚܪܢܐ ܕܨܠܘܬܐ. ܗܘܝ ܨܠܘܬܐ ܓܘ ܚܝܘܟ. ܐܢ ܡܨܝ ܠܢ ܡܘܚܒ̈ܝ ܐܘܐ ܡܢܕܝ ܥܒܕܚ ܠܗ، ܗܡܢܝܬܘܢ ܥܠܝ، ܟܠ ܐܢܫ̈ܐ ܒܚܙܝܬܘܢ ܠܗܘܢ ܩܕܝܫ̈ܐ. ܐܢ ܕܝܢܐ ܡܘܡܪܝܘܟ، ܐܢ ܕܝܢܐ ܩܛܝܠܘܟ، ܐܢ ܕܝܢܐ ܦܘܬܦܬܘܟ، ܐܢ ܕܝܢܐ ܡܚܝ ܚܢܓܪܐ ܓܘ ܚܨܘܟ، ܐܢ ܕܝܢܐ ܚܦܝܪܘܟ ܕܐܩܠܘܟ، ܐܢ ܕܝܢܐ ܩܝܡܐ ܕܪܩܘܒܠ، ܗܪ ܠܐ ܬܚܡܢ. ܗܪ ܠܐ ܬܚܡܢ. So ܐܕܝܐ ܚܬܡܚ ܠܗ، ܐܡܪܢ، ܐܣܘܪܐ ܒܝܠܝ ܒܝܠ ܓܢܝ، ܕܟܘܪ ܡܫܝܚܐ ܡܘ ܥܒܕ ܠܗ ܩܬܘܟ ܠܐܟܐ، ܡܟܦ ܓܢܘܟ. ܐܣܘܪܐ ܒܝܠܘܟ ܒܝܠ ܐܚܘܢܘܟ، ܕܟܘܪ ܝܬܘܢ ܒܢܘܢ̈ܐ ܕܡܥܡܘܕܝܬܐ ܩܕܝܫܬܐ، ܡܫܝܚܐ ܩܡ ܝܗܒܠ ܠܘܟܘܢ ܚܕ ܦܓܪܐ، ܗܕܡܐ ܝܬܘܢ ܓܘܗ، ܠܐ ܡܣܠܬ ܠܐܚܘܢܘܟ ܡܢܝ ܕܝܠܗ. ܐܢ ܕܢܘܟ ܩܐ ܐܚܘܢܘܟ ܒܕܝܢܐ ܝܘܬ ܩܐ ܓܢܘܟ. ܐܢ ܡܘܣܠܝ ܠܘܟ ܩܐ ܐܚܘܢܘܟ ܡܣܠܘܝܐ ܝܘܬ ܩܐ ܓܢܘܟ. ܐܢ ܗܘܡܙܡ ܠܘܟ ܠܐܚܘܢܘܟ ܗܡܙܘܡܐ ܝܘܬ ܠܓܢܘܟ. ܐܣܘܪܘܟ ܒܝܠܘܟ ܒܝܠ ܐܠܗܐ ܒܢܝܐ ܝܠܗ ܥܠ ܚܘܒܐ، ܘܗܘܬ ܒܓܘܓܐ ܒܨܠܘܬܐ، ܒܫܟܪܐ ܒܪܝܢܘܟ ܩܐ ܟܠ ܚܕ ܐܗܘܠ، ܩܐ ܟܠ ܚܕ ܥܕܢܐ، ܩܐ ܟܠ ܚܕ ܙܒܢܐ، ܩܐ ܟܠ ܚܕ ܫܘܦܐ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܝ ܘܫܒܩ ܠܘܟܘܢ ܗܡܫܐ ܨܚ ܣܠܡܬ ܘܩܘܪܒܐ ܡܢܗ. ܗܘܝܬܘܢ ܗܡܫܐ ܓܘ ܦܘܠܚܢܘܟܘܢ، ܓܘ ܗܡܙܡܝܬܘܟܘܢ، ܓܘ ܩܝܡܬܘܟܘܢ، ܓܘ ܝܬܒܬܘܟܘܢ، ܓܘ ܦܠܛܬܘܟܘܢ، ܓܘ ܥܒܪܬܘܟܘܢ، ܓܘ ܟܠ ܚܕ ܡܢܕܝ ܕܥܒܕܝܬܘܢ ܠܗ، ܗܘܝܬܘܢ ܒܚܩܪܐ ܠܫܡܐ ܕܡܫܝܚܐ، ܒܣܓܕܐ ܠܫܡܐ ܕܡܫܝܚܐ، ܘܦܐܫ ܚܩܝܪܐ ܫܡܐ ܕܡܫܝܚܐ ܒܝܘܟܘܢ ܡܘܚܒ̈ܝ. ܛܠܘܒܘܢ ܐܘܐ ܡܢܕܝ ܡܢܗ، ܩܕ ܪܥܝܐ ܛܒܐ ܬܡܡ ܠܗ ܩܐ ܟܠܢ ܡܘܚܒ̈ܝ. ܐܡܝܢ. ܩܡܚ ܠܨܠܘܬܐ ܡܘܚܒ̈ܝ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܥܒܕ ܠܝ ܐܘܪܚܐ ܩܐ ܫܠܡܘܟ، ܐܝܟܐ ܕܐܝܬ ܣܢܝܬܐ ܡܝܬܝܢ ܚܘܒܐ، ܐܝܟܐ ܕܐܝܬ ܓܠܛܐ ܡܝܬܝܢ ܪܘܚܐ ܕܦܘܚܠܐ، ܐܝܟܐ ܕܐܝܬ ܫܓܘܫܝܐ ܡܝܬܝܢ ܫܠܝܘܬܐ، ܐܝܟܐ ܕܐܝܬ ܢܗܩܘܬܐ ܡܝܬܝܢ ܫܪܪܐ، ܐܝܟܐ ܕܐܝܬ ܫܟܘܬܐ ܡܝܬܝܢ ܗܝܡܢܘܬܐ، ܐܝܟܐ ܕܐܝܬ ܙܒܘܢܘܬܐ ܡܝܬܝܢ ܗܝܒܝ، ܐܝܟܐ ܕܐܝܬ ܚܘܝܐ ܡܝܬܝܢ ܒܗܪܐ، ܐܝܟܐ ܕܐܝܬ ܚܫܐ ܡܝܬܝܢ ܚܕܘܬܐ. ܒܒܝ، ܗܒ ܠܝ ܕܗܘܢ ܛܘܝܐ ܒܬܪ ܕܣܢܕܢ ܠܐܚܪ̈ܢܐ ܡܢ ܓܒܐ ܕܦܝܫܢ ܣܢܝܕܐ، ܕܦܪܡܢ ܡܢ ܓܒܐ ܕܦܝܫܢ ܦܪܝܡܐ، ܕܡܚܒܢ ܡܢ ܓܒܐ ܕܦܝܫܢ ܡܘܚܒܐ. ܣܒܒ ܗܝ ܝܠܗ ܒܣܪܒܬܐ ܕܓܢܐ ܕܚܕ ܟܐ ܡܫܟܚ ܠܗ، ܘܝܠܗ ܒܡܦܚܠܬܐ ܕܚܕ ܟܐ ܦܐܫ ܡܦܘܚܠܐ، ܘܝܠܗ ܒܡܘܬܐ ܕܚܕ ܟܐ ܪܥܫ ܠܚܝ̈ܐ ܕܠܐܒܕ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ، ܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܢܛܪ ܠܘܟܘܢ ܡܘܚܒ̈ܝ.